ܒܫܡ ܐܒܐ ܘܒܪܐ ܘܪܘܚܐ ܚܝܐ ܩܕܝܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܒܪܝܟ ܪܡܫܐ ܠܚܙܝ̈ܐ ܠܦܪ̈ܓܢܐ ܐܝܟܐ ܕܟܬܬܘ، ܒܡܪܥܝܬܐ ܕܐܝܕܢ ܝܡ ܒܪܟܬܐ ܕܐܠܡܢܝܐ، ܘܠܪܘܠ ܡܝ ܡܪܥܝܬܐ ܕܐܝܕܢ، ܒܫܝܢܐ ܒܫܠܡܐ. ܨܚܘܝܐ ܝܢܐ ܓܠܒܐ ܒܝܘܡܬܐ ܕܘ ܨܘܡܐ، ܕܟܡܛܝܢܐ ܠܫܘܠܡܐ ܕܘ ܨܘܡܐ، ܕܡܕܡܝܢܐ ܐ ܬܘܪܓܡܐ ܕܐܝܕܢ ܐܪܘܚܢܝܐ. ܚܕܡܠܝ ܒܘ ܨܘܡܢܐ ܟܡܢܩܝܢܐ ܣܝܘܡܐ، ܠܐ ܐܘܢܐ ܡܢ ܟܘܡܪܢܐ، ܐܠܐ ܐܝ ܫܬܬܐ ܕܟܬܝܐ ܕܘܟܪܢܐ ܕܐܢ 1500 ܫܢ̈ܐ، ܕܥܠ ܠܫܘܢܐ ܕܩܕܝܫܐ ܡܪܝ ܝܥܩܘܒ ܕܣܪܘܓ، ܕܗܘܐ ܒܡܝܡܪܐ ܕܐܝܕܗ، ܒܣܝܘܡܐ ܕܐܝܕܗ، ܒܢܐ ܓܪܘܬܐ ܕܐܝܕܗ، ܡܢ ܟܘܡܪ ܥܠ ܦܠܢ ܣܝܘܡܐ، ܐܘ ܥܠ ܦܠܢ ܡܕܐ، ܕܟܡܫܓܠܝܢܐ ܐܥܠܗ. ܐܕܝܘܡ ܡܢܩܝܠܝ ܥܠ ܣܝܘܡܐ ܥܠ ܢܣܝܒܘܬܐ ܕܐܪ̈ܙܐ ܩܕܝܫ̈ܐ. ܒܘ ܬܘܪܓܡܐ ܐܚܪܝܐ ܕܗܘܐ ܠܢ ܐܝ ܫܒܬܐ ܕܦܝܬ، ܥܠ ܫܡܪܝܐ ܛܒܐ، ܬܡܐ ܕܡܪܠܢ ܘܫܡܪܝܐ ܛܒܐ، ܕܡܕܠܗ ܗܘ ܕܢܦܠ ܗܘܐ ܒܘ ܕܪܒܐ، ܕܡܚܠܠ ܠܗ ܘܕܡܟܘܐ، ܕܡܘܒܐ ܠܗ ܠܘ ܦܘܬܩܐ ܠܘ ܐܘܬܝܠ، ܘܗܘܠܗ ܐܥܠܗ 2 ܕܝܢܪ̈ܐ، ܘܒܘ ܗܪܓܘܐ ܕܡܪܠܢ ܐ 2 ܕܝܢܪ̈ܐ، ܕܟܬܢܐ ܐܘ ܦܓܪܐ ܘܕܡܐ ܕܡܫܝܚܐ. ܘܕܟܬܢܐ ܡܕܐ ܝܩܘܪܐ، ܡܕܐ ܕܟܬܢܐ ܒܛܝܡܐ ܓܠܒܐ، ܕܐܠܗܐ ܗܘܝܠܗ ܠܘ ܟܗܢܐ، ܘܟܗܢܐ ܕܟܡܨܠܐ ܘܕܟܡܩܪܒ، ܘܟܒܥܠܢ ܠܡܗܝܡܢ̈ܐ، ܟܠܝܢܐ ܟܡܝܠܝܢܐ ܠܗ، ܘܕܟܬܢܐ ܓܠܒܐ ܓܠܒܐ ܐܘܢܨܝܐ ܠܘ ܦܘܪܩܢܐ، ܠܘ خلاص ܕܢܦܫܐ ܕܐܝܕܢ. ܝܥܢܝ ܐܘ ܟܬܒܐ ܩܕܝܫܐ ܟܐܡܪ، ܡܢ ܕܐܟܠ ܐܘ ܦܓܪܐ ܕܝܕܝ ܘܫܬܐ ܘܕܡܐ ܕܝܕܝ ܐܝܬܠܗ ܚܝ̈ܐ ܕܠܥܠܡ. ܘܓܠܒܐ ܝܢܐ ܩܬ ܡܪܠܢ، ܐܝ ܡܥܡܘܕܝܬܐ ܩܕܝܫܬܐ ܕܟܬܝܐ ܐܘ ܩܠܝܕܐ ܩܡܝܐ، ܕܟܦܬܚܐ ܠܢ ܐܝ ܡܠܟܘܬܐ ܕܫܡܝܐ، ܘܐܘ ܦܓܪܐ ܘܕܡܐ ܕܡܫܝܚܐ، ܕܟܬܝܐ ܒܬܪ ܡܝ ܡܥܡܘܕܝܬܐ، ܕܟܡܦܬܚ ܠܢ ܐܘ ܬܪܥܐ ܕܡܠܟܘܬܐ ܕܫܡܝܐ. ܝܥܢܝ ܐܘ ܐܢܣܢ ܕܗܘܐ ܥܡܝܕܐ، ܠܓܘܪܢ ܕܘ ܝܘܠܦܢܐ ܕܘ ܟܬܒܐ ܩܕܝܫܐ ܕܐܝܕܢ، ܕܐܢ ܐܒܗܬܐ ܕܐܝܕܢ ܩܕܝܫ̈ܐ، ܘܚܕ ܕܗܘܐ ܥܡܝܕܐ، ܠܐ ܟܗܘܐ ܕܡܝܬ ܐܘ ܦܓܪܐ ܘܕܡܐ ܕܡܫܝܚܐ. ܡܘܚܐ ܝܢܐ ܩܬ ܟܬܝܐ ܐܝܡܐ، ܕܟܡܢܬܝܐ ܐܘ ܢܥܝܡܐ ܕܐܝܕܐ ܠܥܕܬܐ، ܕܠܐ ܟܗܘܐ ܥܡܝܕܐ، ܘܡܠܐ ܐܝܕܚܬܐ، ܕܟܡܩܕܡܐ ܠܗ ܕܡܝܬ ܐܘ ܦܓܪܐ ܘܕܡܐ ܕܡܫܝܚܐ ܐܥܠܝܢܐ ܟܗܢ̈ܐ، ܬܡܐ ܕܡܚܣܝܢܐ ܠܗ ܟܠܙܡ ܒܩܡܝܬܐ ܡܥܡܕܝܢܐ ܐܘ ܒܪܐ ܐܘ ܐܝ ܒܪܬܐ ܕܐܝܕܢ، ܘܒܬܪ ܕܡܩܕܡܝ ܠܪ̈ܙܐ ܐܠܗܝ̈ܐ، ܪ̈ܙܐ ܐܠܗܝ̈ܐ ܐ sacrament ܕܟܬܢܐ ܐܘ ܦܓܪܐ ܘܕܡܐ ܕܡܫܝܚܐ. ܟܚܙܝܢܐ ܟܝܬܐ ܬܪܝ ܕܪ̈ܓܐ، ܬܪܝ ܡܫܩܠܢ̈ܐ ܥܠ ܐܘ ܦܓܪܐ ܘܕܡܐ ܕܡܫܝܚܐ، ܡܫܩܠܐ ܕܝ ܕܝܬܝܩܝ ܥܬܝܩܬܐ، ܬܡܐ ܐ ܩܘܪܒܢܐ ܡܩܕܡܝ ܗܘܘ ܥܡܪ̈ܐ، ܦܪ̈ܐ، ܠܫܢ ܐܘ ܫܒܩܢܐ ܘܚܘܣܝܐ ܕܘ ܚܛܝܐ ܕܬܐ ܗܘܐ ܕܡܩܕܡ ܗܘܐ ܬܝܒܘܬܐ ܠܚܛܝܘܬܐ ܕܐܝܕܗ. ܐܠܐ ܟܚܙܝܢܐ ܒܕܝܬܝܩܝ ܚܕܬܐ، ܡܪܢ ܝܫܘܥ ܡܫܝܚܐ، ܐܝܢܐ ܩܕ ܐܟܝܠܐ ܐܘ ܦܨܚܐ ܝܗܘܕܝܐ، ܐܘ ܦܨܚܐ ܕܡܘܫܐ، ܡܒܛܠܗ ܐܝ ܥܬܝܩܬܐ، ܡܕܠܗ ܠܚܡܐ، ܒܪܟ ܠܗ ܡܩܕܫ ܠܗ، ܗܘܠܗ ܠܬܠܡܝ̈ܕܐ ܕܐܝܕܐ ܩܕܝܫ̈ܐ، ܘܡܕܠܗ ܚܡܪܐ، ܒܪܟ ܠܗ ܡܩܕܫ ܠܗ، ܗܘܠܗ ܠܬܠܡܝ̈ܕܐ ܕܐܝܕܐ ܩܕܝܫ̈ܐ، ܘܡܪܠܗ ܐܡܪ ܗܢܝ ܠܬܢܐ ܠܚܡܐ، ܗܢܝ ܠܬܝܐ ܚܡܪܐ، ولو ܟܚܙܝܢܐ ܠܗ ܠܚܡܐ، ولو ܟܚܙܝܢܐ ܠܗ ܚܡܪܐ، ܒܣ ܟܡܗܝܡܢܝܢܐ ܕܟܬܢܐ ܐܘ ܦܓܪܐ ܘܕܡܐ ܕܡܫܝܚܐ. ܘܗܕܟܐ ܡܪܝ ܝܥܩܘܒ ܕܣܪܘܓ، ܒܚܕ ܡܡܝܡܪܐ ܕܐܝܕܗ ܟܐܡܪ ܠܐ ܡܫܝܠܐ ܠܗ ܐ ܫܠܝܚ̈ܐ، ܩܝ ܠܘ ܠܚܡܐ ܩܪܬ ܠܗ ܟܡܬ ܠܗ ܦܓܪܐ. ܟܐܡܪ ܐܘ ܚܕ ܕܗܘܐ ܠܗ ܗܝܡܢܘܬܐ، ܐܝ ܗܝܡܢܘܬܐ ܠܐ ܟܛܪܝܐ ܐܘ ܒܪܢܫܐ ܕܡܫܝܠ ܓܠܒܐ. ܡܫܝܚܐ ܡܪܠܗ ܐܡܪ ܗܢܐ ܦܓܪܐ ܕܝܕܝ، ܒܬܪ ܕܡܩܕܫ ܠܗ، ܟܬܠܢ ܗܝܡܢܘܬܐ ܕܘ ܠܚܡܢܐ، ܟܬܝܐ ܐܘ ܦܓܪܐ ܕܡܫܝܚܐ. ܘܐܘ ܚܡܪܐ، ولو ܚܡܪܐ ܟܚܙܝܢܐ ܠܗ ܒܬܪ ܕܡܩܕܫ، ܡܒܪܟ، ܟܗܘܐ ܐܘ ܕܡܐ ܕܘ ܡܪܐ ܕܐܝܕܢ ܝܫܘܥ ܡܫܝܚܐ، ܗܘ ܕܒܙܠܗ ܥܠ ܐܘ ܩܝܣܐ ܕܘ ܨܠܝܒܐ. ܗܕܟܐ ܟܚܙܝܢܐ ܐܘ ܟܬܒܐ ܩܕܝܫܐ، ܦܘܩܕ̈ܐ ܡܫܚܠܦ̈ܐ، ܙܘܗܪ̈ܐ ܡܫܚܠܦ̈ܐ ܟܐܡܪ ܥܠ ܐܘ ܦܓܪܐ ܘܕܡܐ ܕܡܫܝܚܐ. ܡܓܒܐ ܟܡܚܘܐ ܠܗ ܕܟܬܝܐ ܓܠܒܐ ܐܘܢܨܝܐ. ܡܓܒܐ ܟܡܚܘܐ ܠܢ ܕܘ ܦܓܪܐ ܕܡܫܝܚܐ، ܐܘ ܕܡܐ ܕܡܫܝܚܐ، ܟܬܢܐ ܐܘܠܨܝ̈ܐ ܘܚܕ ܡܩܠܝ ܕܟܦܬܚ ܠܢ ܐܝ ܡܠܟܘܬܐ ܫܡܝܢܝܬܐ. ܒܣ ܠܐ ܒܣ ܕܡܝܢܐ ܡܫܝܚܝ̈ܐ ܝܢܐ، ܥܡܝܕ̈ܐ ܝܢܐ، ܘܐܝܡܐ ܕܒܥܝܢܐ ܕܡܝܕܝܢܐ ܠܗ. ܕܐܝ ܡܩܡܘܬܝܢ ܐܢܐ ܡܘܠܦܐ ܠܢ ܐܢ ܐܒܗ̈ܬܝܕܢ ܩܕܝܫ̈ܐ. ܐܝܢܐ ܩܕ ܗܘܝܢܐ ܬܝܘܒ̈ܐ، ܐܝܢܐ ܩܕ ܗܘܝܢܐ ܚܕܝܪ̈ܐ، ܐܝܢܐ ܩܕ ܥܝܫܝܢܐ ܡܫܝܚܐ، ܐܝܢܐ ܩܕ ܒܥܝܢܐ ܕܗܘܝܢܐ ܬܝܘܒ̈ܐ ܒܚܝܝܕܢ، ܕܐܝܡܐ، ܕܐܝܡܐ ܟܝܒܢ ܕܡܩܕܡܝܢܐ ܠܘ ܦܓܪܐ ܘܕܡܐ ܕܡܫܝܚܐ، ܟܡܪܕܦܝ ܠܢ. ܘܪܒܬܪ ܕܘܫܢܐ ܕܩܕܪ ܐܘ ܟܗܢܐ ܕܘܒܐ، ܕܘܫܢܐ ܠܐܠܗܐ ܕܡܩܪܒ ܘܕܡܚܕܪܝܢܐ ܦܓܪܐ ܘܕܡܐ، ܟܬܢܐ ܠܚܡܐ ܚܡܪܐ، ܦܓܪܐ ܘܕܡܐ ܠܘ ܦܘܪܩܢܐ ܕܢܦܫ̈ܬܐ ܕܝܕܢ ܘܕܡܗܝܡܢ̈ܐ. ܘܐܘ ܡܗܝܡܢܢܐ ܩܕ ܟܐܬܐ ܠܝ ܥܕܬܐ ܕܣܬܢܐ، ܕܟܡܨܠܐ، ܕܟܛܠܒ، ܟܡܩܕ ܫܡܥܐ، ܘܒܝ ܚܠܝܬܐ ܟܡܝܕ ܦܓܪܐ ܘܕܡܐ ܠܘ ܦܘܪܩܢܐ ܕܝ ܢܦܫܝܕܗ. ܝܥܢܝ ܐܕܝܘܡ ܐܝ ܥܕܬܐ ܚܫܡܝܬܐ ܪܙܢܝܬܐ ܝܘ، ܚܫܡܝܬܐ ܚܫܡܬܐ ܝܘ، ܙܡܝܢܘܬܐ ܝܘ، ܘܒܪܢܫܐ ܝܢܐ ܩܕ ܡܥܙܡܢܢ ܠܡܘܟܠܐ ܒܣܝܡܐ، ܕܩܝܡܝܢܐ ܟܐܦܝܢܐ ܟܡܚܒܢ ܡܢܝܢܐ. ܗܘܟܐ ܡܫܝܚܐ ܟܡܥܙܡܢܢ ܠܪ̈ܙܝܕܗ ܐܢ ܐܠܗܝ̈ܐ، ܠܘ ܦܓܪܐ ܘܕܡܝܕܗ، ܘܟܘܒܐ ܕܐܝܡܐ ܕܠܐ ܟܐܦܝܢܐ ܕܩܝܡܝܢܐ، ܟܘܒܐ ܕܐܝܡܐ ܕܐܟܠܝܢܐ ܘܕܣܒܥܝܢܐ، ܘܒܥܝܢܝ ܘܟ ܣܬܢܐ، ܟܘܒܐ ܪܘܚܢܐܝܬ ܕܡܚܕܪܝܢܐ ܪܘܚܝܢܐ. ܠܐ ܐܝܢܐ ܩܕ ܗܘܝܢܐ ܚܛܝ̈ܐ، ܠܐ ܐܝܢܐ ܩܕ ܗܘܝܢܐ ܡܩܚܪ̈ܢܐ ܕܡܩܚܪܝܢܐ ܐܠܗܐ، ܠܐ ܐܝܢܐ ܩܕ ܡܟܘܝܢܐ ܚܕܕ̈ܐ، ܠܐ ܐܝܢܐ ܩܕ ܩܝܡܝܢܐ ܡܩܒܠ ܕܦܩܕܢ̈ܐ ܕܐܠܗܐ، ܘܝܠܦܢܐ ܕܡܪܢ ܝܫܘܥ ܡܫܝܚܐ، ܘܠܐ ܟܡܚܣܝܢܐ ܒܘ ܦܘܕܐ ܕܟܣܝܡܝܢܐ، ܐܘ ܒܝ ܚܛܝܬܐ ܕܟܣܝܡܝܢܐ. ܘܟܡܩܕܡܝܢܐ ܠܘ ܡܕܒܚܐ، ܟܡܩܕܡܝܢܐ ܠܝ ܥܕܬܐ، ܟܡܝܕܝܢܐ ܦܓܪܐ ܘܕܡܐ ܕܡܫܝܚܐ، ܘܠܐ ܟܡܚܣܝܢܐ ܐܒܕܢ ܒܘ ܦܘܕܐ ܘܒܝ ܚܛܝܬܐ ܕܟܣܝܡܝܢܐ. ܟܝܬܐ ܬܪܝ ܪܢܝܐ، ܪܢܝܐ ܟܐܡܪ، ܟܠܙܡ ܕܐܝܡܐ ܟܠ ܚܫܒܐ، ܟܠ ܩܘܪܒܐ ܕܡܝܕܝܢܐ ܦܓܪܐ ܘܕܡܐ. ܘܗܘܝܢܐ ܩܕ ܗܘܝܢܐ ܚܕܝܪ̈ܐ، ܝܥܢܝ ܦܘܪܘܟܬܐ ܪܒ ܡܝܢܐ ܠܝܬܐ، ܘܒܪܢܫܐ ܕܗܘܐ ܚܕܝܪܐ، ܘܕܡܢܕܦ ܪܘܚܗ، ܕܡܩܕܫ ܪܘܚܗ، ܒܘ ܦܓܪܐ ܘܕܡܐ ܕܡܫܝܚܐ. ܗܬܐ ܦܘܪܘܟܬܐ ܪܒܬܪ ܡܝܢܐ ܠܝܬܐ. ܒܣ ܡܚܨܐ ܚܪܬܐ ܣܬܢܐ، ܐܘ ܒܪܢܫܐ ܕܠܐ ܗܘܐ ܚܕܝܪܐ، ܐܘ ܒܪܢܫܐ ܕܠܐ ܗܘܐ ܬܝܘܒܐ، ܐܘ ܒܪܢܫܐ ܕܠܐ ܡܢܕܦ ܪܘܚܗ ܡܝ ܚܛܝܬܐ، ܘܐܝܢܐ ܩܕ ܟܘܬܐ ܕܟܬܝܘ ܚܛܝܐ، ܕܟܡܚܒܢ ܐܠܗܐ، ܘܕܟܡܩܚܪ ܐܠܗܐ ܒܚܝܝܕܗ، ܒܘ ܡܗܘܐ ܫܩܠܝܕܗ، ܒܥܡܠܝܕܗ ܘܒܕܘܒܪܝܕܗ، ܘܟܡܝܕ ܐܘ ܦܓܪܐ ܘܕܡܐ ܕܡܫܝܚܐ ܟܕ ܠܣܡ ܠܗ ܬܡܝܕܗ، ܟܐܡܪ ܗܬܐ ܚܛܝܬܐ ܪܒ ܡܝܢܐ ܠܝܬܐ. ܘܗܢܐ ܝܘ ܐܘ ܡܐܡܪܐ ܕܟܐܡܪ ܠܗ ܡܪܝ ܐܦܪܝܡ ܕܐܝܡܐ ܕܟܐܬܐ ܒܝ ܚܠܝܬܐ ܕܘ ܩܝܬܐ، ܒܝ ܦܢܩܝܬܐ، ܣܝܒܪ ܣܥܪܐ ܡܢܚܘܟ ܬܗܘܐ ܪܘܚܡܐ ܠܡܫܝܚܐ. ܣܝܒܪ ܣܥܪܐ ܡܘ ܚܘܢܝܕܘܟ، ܐܝܕܐ ܪܘܚܡܐ، ܕܗܘܬ ܪܘܚܡܐ ܠܡܫܝܚܐ. ܒܥܩܒܬܐ ܕܡܪܘܟ ܗܠܐ ܟܢ ܬܠܡܝܕܐ ܫܪܝܪܐ. ܒܥܩܒܬܐ ܒܕܘܣܬ ܕܘ ܡܪܝܕܘܟ ܕܘ ܐܠܗܝܕܘܟ ܡܗܠܟ، ܐܝܕܐ ܬܠܡܝܕܐ ܗܬ ܫܪܝܪܐ. ܟܐܡܪ ܐܝܕܐ ܟܡܚܒܢܬ ܡܘ ܚܘܢܝܕܘܟ، ܐܠܗܐ ܟܡܚܒܢ ܡܢܘܟ. ܐܝܕܐ ܣܡܠܘܟ ܫܝܢܐ ܥܡ ܡܘ ܚܘܢܝܕܘܟ، ܐܠܗܐ ܟܣܝܡ ܫܝܢܐ ܥܡܘܟ. ܘܐܘ ܒܪܢܫܐ ܐܝܢܐ ܩܕ ܡܚܣ ܒܝ ܪܘܚܬܐ ܐܝ ܒܣܡܬܐ، ܐܝܢܐ ܩܕ ܣܝܡ ܫܝܢܐ ܘܚܘܒܐ ܒܣܝܡܘܬܐ ܥܡ ܐܢܫ̈ܐ ܕܡܩܒܠ ܕܝܕܗ، ܟܕ ܥܡ ܐܠܗܐ ܟܣܡܐ، ܐܘ ܒܪܢܫܐ ܩܕܪ ܕܡܩܕܡ ܘܕܗܘܐ ܩܪܝܒܐ ܠܐܠܗܐ ܘܒܫܘܒܗܪܐ ܕܐܡܪ ܟܬܢܐ ܡܫܝܚܝܐ ܠܐ ܒܣ ܒܘܫܡܐ، ܐܠܐ ܒܥܒܕܐ ܟܠܗ. ܐܠܐ ܐܘ ܒܪܢܫܐ ܕܠܐ ܡܟܡܠ ܐܘ ܡܝܕܢܐ ܒܘ ܥܒܕܐ ܒܘ ܥܡܠܐ، ܘܚܙܝܢܐ ܥܒܕܐ ܩܕܝܫܐ ܡܪܝ ܝܥܩܘܒ ܒܡܐܡܪܝܕܗ ܡܘ ܟܐܡܪ. ܟܐܡܪ ܐܘ ܟܗܢܐ ܒܘ ܩܘܪܒܐ ܐܠܗܝܐ، ܐܝܢܐ ܩܕ ܟܡܥܠܐ ܐܘ ܦܝܢܟܐ، ܘܠܘ ܟܝܬܐ ܡܢ ܐܚܢܢ ܟܗܢ̈ܐ، ܐܝܢܐ ܩܕ ܟܐܡܪ ܩܘܕܫܐ ܠܩܕܝܫ̈ܐ، ܟܡܚܠ ܐܘ ܬܪܘܬܐ ܒܘ ܦܝܢܟܐ ܒܘ ܨܚܢܐ ܘܟܡܒܪܡܝ ܠܗ. ܗܢܐ ܒܘ ܛܟܣܐ ܕܝ ܥܕܬܐ ܐܒܕܢ ܠܝܬܐ. ܐܠܐ ܟܚܙܝܢܐ ܡܘܫܐ ܒܪ ܟܝܦܐ ܘܒܪ ܨܠܝܒܝ ܡܢ ܟܡܝ ܒܘ ܘܩܬ ܩܘܕܫܐ ܠܩܕܝܫ̈ܐ ܟܡܥܠܝܢܐ ܐܘ ܦܝܢܟܐ ܘܦܓܪܐ ܘܠܚܡܐ ܕܡܫܝܚܐ ܕܟܬܝܐ ܡܚܬܐ ܐܥܠܗ. ܕܟܬܝܐ ܡܚܬܐ ܐܥܠܗ، ܕܟܬܝܐ ܨܒܝܥܐ ܒܘ ܕܡܝܕܗ ܐܘ ܩܕܝܫܐ. ܬܡܐ ܟܐܡܪ ܩܘܕܫܐ ܠܩܕܝܫ̈ܐ ܠܕܟܝܐ ܙܕܩ ܢܬܝܒܘ. ܐ ܩܘܕܫܢܝ، ܐ ܣܟܪܡܢܬܢܝ، ܐ ܪ̈ܙܐ ܐܠܗܝ̈ܐ، ܠܐ ܡܢܩܝܐ، ܟܠܙܡ ܝܬܗܘܢ ܐ ܡܢܩܝܐ ܟܬܢܐ ܝܬܝܒܐ ܒܝ ܥܕܬܐ ܒܝܢܬܝܢܐ. ܠܐ ܠܡܢ ܕܗܘܝ، ܐܘ ܒܪܢܫܐ ܕܠܐ ܗܘܐ ܡܢܩܝܐ، ܕܠܐ ܗܘܐ ܩܕܝܫܐ، ܕܠܐ ܗܘܐ ܬܝܘܒܐ، ܘܕܠܐ ܡܚܕܪ ܪܘܚܗ ܒܨܘܡܐ ܒܨܠܘܬܐ ܘܒܫܗܪܐ، ܐܒܕܢ ܠܐ ܟܠܙܡ ܕܡܩܕܡ ܘܠܐ ܪܙܢܝ ܐܢ ܐܠܗܝ̈ܐ. ܟܐܡܪ ܟܠ ܢܫܐ ܟܠܙܡ ܕܚܘܙܐ ܘܕܡܦܬܫ ܪܘܚܗ، ܟܕ ܟܬܝܒܐ ܟܬܝܒܐ، ܘܒܬܪ ܡܩܕܡ ܕܐܟܠ ܘܦܓܪܗ ܚܝܐ ܘܫܬܐ ܠܘܐ ܕܡܝܕܐ ܐܘ ܡܚܣܝܢܐ ܕܡܫܝܚܐ. ܟܐܡܪ ܐܝܢܐ ܩܐ ܕܡܝܕܐ ܗܘܐ ܕܠܐ ܟܫܘܐ ܘܕܠܐ ܡܢܕܦ ܪܘܚܗ، ܟܐܡܪ ܐܘ ܡܝܕܐ ܕܐܘ ܦܓܪܐ ܘܕܡܐ ܕܡܫܝܚܐ، ܟܐܡܪ ܓܡܚܟܡ ܒܘ ܡܝܕܬܐ، ܒܘ ܡܘܟܠܐ ܕܟܕܟܠܢ. ܟܐܡܪ ܓܡܚܟܡ ܠܐܝ ܢܘܪܐ ܕܟܬܝܐ ܠܗܒܬܐ ܒܓܗܢܐ. ܐܢ ܚܙܘܐ ܡܢ ܡܠܐ ܥܣܩܘܬܐ ܘܩܫܝܘܬܐ ܟܐܡܪ ܩܕܝܫܐ ܡܪܝ ܝܥܩܘܒ ܕܣܪܘܓ. ܟܐܡܪ ܒܙܚܬܐ ܪܒܬܐ ܟܠܙܡ ܝܬܒܝܢܐ ܥܡ ܪܘܚܝܢܐ، ܘܐܝܢܐ ܩܐ ܕܡܩܕܡܝܢܐ ܪܘܚܝܢܐ ܕܡܝܕܝܢܐ ܐܪ ܪܙܐ ܡܙܝܥܢܐ ܕܐܠܗܐ. ܝܥܢܝ ܐܘ ܦܓܪܐ ܘܕܡܐ ܕܡܫܝܚܐ، ܟܐܡܪ ܐܝܢܐ ܩܐ ܕܡܝܕܝܢܐ ܠܗ ܟܐܡܪ ܒܙܚܬܐ ܓܠܒܐ ܪܒܬܐ. ܟܐܡܪ ܟܠ ܢܫܐ ܝܬܒ ܘܡܦܬܫ ܐܝ ܢܦܫܝܕܗ ܘܚܘܙܐ ܣܡ ܠܗ ܚܛܝܬܐ، ܘܒܬܪ ܟܐܒܥܐ ܕܡܝܕ ܐܘ ܦܓܪܐ ܐܘ ܠܐ، ܬܝܒܐ ܝܐ ܐܘ ܠܐ ܬܝܐ ܬܝܒܐ. ܟܐܡܪ ܐܝܢܐ ܕܪܓܙ، ܐܝܢܐ ܕܣܢܐ ܠܐ ܢܬܩܪܥ. ܐܘ ܒܪܢܫܐ ܕܟܬܝܐ ܪܓܝܙܐ، ܕܟܬܝܐ ܩܚܪܝܐ، ܐܘ ܒܪܢܫܐ ܕܟܣܢܐ، ܕܟܒܓܕ، ܕܠܐ ܟܪܚܡ، ܐܘ ܒܪܢܫܐ ܕܟܢܦܠ ܒܚܛܝܬܐ، ܒܙܢܝܘܬܐ، ܒܓܘܪܐ، ܐܘ ܒܪܢܫܐ ܕܓܢܒ، ܟܐܡܪ ܐܘ ܐܢܣܢܢܐ ܐܒܕܢ ܠܐ ܟܠܙܡ ܕܡܩܕܡ ܠܐܘ ܦܓܪܐ ܘܕܡܐ ܕܡܫܝܚܐ. ܘܠܘ ܒܘ ܘܩܬ ܕܝ ܚܛܝܬܐ، ܘܟܘܕܥܢܐ ܣܡ ܠܝ ܚܛܝܬܐ، ܟܠܝܢܐ ܟܬܠܢ ܚܛܗ̈ܐ، ܒܘܨܪ̈ܐ، نقصانيات، ܒܣ ܐܘ ܒܪܢܫܐ ܕܨܝܡ ܪܘܫܥܐ، ܪܘܫܥܐ ܕܟܬܝܐ ܚܛܝܬܐ ܪܒܬܐ ܒܐܝ ܕܥܬܐ ܒܘ ܨܒܝܢܝܕܗ، ܐܘ ܒܪܢܫܐ ܕܟܨܝܡ ܕܟܬܘܕܐ ܠܗ ܘܕܟܡܩܕܡ ܕܟܡܝܕ ܐܘ ܦܓܪܐ ܘܕܡܐ ܕܡܫܝܚܐ، ܒܠܟܐ ܒܘܩܬ ܕܝܕܐ ܟܡܝܕܝܢܐ ܠܗ، ܒܠܟܐ ܒܘܩܬ ܕܝܕܐ ܟܕ ܟܐܡܪ ܡܪܝ ܐܦܪܝܡ ܡܪܝ ܝܥܩܘܒ ܠܐ ܟܘܪ ܢܘܪܐ، ܒܣ ܗܬܐ ܟܡܝ ܚܕܪܝ ܐܝ ܚܝܝܕܢ ܠܐܝ ܢܘܪܐ. ܒܠܟܐ ܩܘܕܪܝܢܐ ܬܘܕܝܢܐ ܥܠ ܐܘ ܟܗܢܐ، ܩܘܕܪܝܢܐ ܬܘܕܝܢܐ ܥܠ ܐܢܫܐ ܕܟܬܢܐ ܒܝ ܥܕܬܐ، ܒܣ ܐܠܗܐ ܕܗܘ ܕܟܚܟܡ ܠܢ، ܐܠܗܐ ܗܘ ܕܟܘܒܥܐ ܠܢ ܐܝ ܡܠܟܘܬܐ، ܘܪܐ ܚܟܡܬ ܟܘܬܢܝ ܐܝ ܓܗܢܐ، ܗܘ ܟܘܕܐ ܐܝܕܐ ܒܫܪܐ ܟܫܘܝܢܐ ܠܗ ܐܘ ܠܐ ܟܫܘܝܢܐ ܠܗ. ܠܐ ܟܘܒܥܢܐ ܗܪ ܟܕ ܡܙܢܐ، ܟܠܝܢܐ ܟܕ ܐܡܪܠܝ، ܦܘܠܘܣ ܫܠܝܚܐ ܟܐܡܪ ܟܬܢܐ ܠܒܝܫܐ ܐܘ ܦܓܪܢܐ، ܟܬܠܢ ܚܛܝܘܬܐ، ܟܬܠܢ نقصانيات. ܐܘ ܒܪܢܫܐ ܕܟܬܝܐ، ܥܠ ܟܬܝܐ ܠܒܝܫܐ ܦܓܪܢܐ، ܟܬܠܗ ܒܘܨܪ̈ܐ، ܒܝܕܥܬܐ ܕܠܐ ܒܝܕܥܬܐ، ܒܨܒܝܢܐ ܕܠܐ ܒܨܒܝܢܐ، ܐܝܢܐ ܩܐ ܛܠܒ ܫܦܩܢܐ ܡܢ ܐܠܗܐ، ܐܠܗܐ ܓܡܣܡܚ ܠܗ، ܐܠܗܐ ܓܦܬܚ ܠܗ ܐܘ ܬܪܥܐ ܕܪܚܡܝܕܗ. ܡܘܚܐ، ܐܘ ܒܪܢܫܐ ܒܘܫ ܟܠܢܐ ܟܐܒܥܐ ܕܡܝܕ. ܒܣ ܐܘ ܒܪܢܫܐ ܕܓܢܒ، ܕܩܛܠ، ܕܡܨܥܪ، ܕܙܠܡ، ܕܢܦܠ ܒܚܛܝܬܐ، ܕܓܢܒ، ܘܬܘܠܐ ܐܘ ܡܝܕܢܐ، ܐܥܠܝܢܐ ܩܘܕܪܝܢܐ ܬܘܕܝܢܐ ܥܠ ܪܘܚܝܢܐ، ܒܣ ܥܠ ܐܠܗܐ ܐܒܕܢ ܠܐ ܝܒܐ ܬܘܕܝܢܐ ܐܘ ܡܝܕܢܐ. ܟܐܡܪ ܐܘ ܒܪܢܫܐ ܕܟܬܝܐ ܡܠܝܐ ܚܣܘܡܐ، ܐܘ ܒܪܢܫܐ ܕܟܬܝܐ ܡܠܝܐ ܡܚܝܠܘܬܐ، خيانة، ܐܘ ܒܪܢܫܐ ܕܟܬܝܐ، ܟܐܡܪ ܐܘ ܒܪܢܫܐ ܕܟܝܬܐ ܐܝ ܚܝܐ ܕܥܡܘܫܝܕܐ ܒܐܝ ܚܝܝܕܗ. ܟܐܡܪ ܐܝ ܕܪܒܐ ܩܕܪ ܐܘ ܒܪܢܫܢܐ ܕܡܩܕܡ، ܘܟܐܡܪ ܐܘ ܒܪܢܫܐ ܕܟܝܐ ܒܘܫ ܟܠܢܐ ܟܫܘܒܐ ܠܝܗܘܕܐ ܣܟܪܝܘܛܐ، ܗܘ ܕܐܠܗܐ ܗܘܠܐ ܠܗ ܠܚܡܐ ܕܟܬܝܐ ܠܚܡܐ ܦܫܝܛܐ. ܓܘ ܕܬܢܐ ܠܗ ܒܬܪ ܠܐ ܝܘܣܬܢܐ. ܩܨܐ ܗܘܐ ܠܗ، ܬܒܪ ܗܘܐ ܠܗ، ܡܦܠܓ ܗܘܐ ܠܗ ܐܘ ܦܓܪܐ ܘܕܡܝܕܗ ܥܠ ܐܘ ܦܬܘܪܐ، ܗܘܠܗ ܠ11 ܕܘܟܠܝܡܝܢܐ ܒܩܕܝܫܘܬܐ. ܗܘܠܗ ܠܦܛܪܘܣ، ܠܐܢܕܪܐܘܣ، ܠܝܘܚܢܢ، ܠܝܥܩܘܒ، ܗܘܠܗ ܠܬܐܘܡܐ، ܗܘܠܗ ܠܟܠܗ ܫܠܝܚ̈ܐ. ܒܣ ܐܝܢܐ ܩܐ ܕܐܬܝ ܠܝܗܘܕܐ ܣܟܪܝܘܛܐ ܥܠ ܕܠܐ ܡܢܕܡ ܗܘܐ ܠܗ. ܒܘ ܦܨܚܐ ܝܗܘܕܝܐ ܐܝܢܐ ܩܐ ܕܐܟܝ ܠܗ، ܐܕܐ ܓܡܣܠܡ ܠܗ، ܗܘܠܗ ܠܗ فرصة، ܗܘܠܗ ܠܗ chance، ܐܟܝ ܠܗ ܐܥܡܗ. ܠܐ ܐܡܪܠܗ ܠܗ ܗܬ ܓܡܣܠܡܬ ܠܝ، ܐܕܐ ܕܡܚܣ ܒܬܝܒܘܬܐ ܠܐ ܡܚܣ ܠܗ. ܐܝܢܐ ܩܕ ܡܫܓ ܠܗ ܪܓܠܘܬܐ ܕܬܠܡܝܕ̈ܐ، ܢܩܚ ܠܗ ܕܡܫܓ ܠܗ ܕܝܗܘܕܐ، ܘܓܠܒܐ ܡܪܝ ܝܥܩܘܒ ܕܣܪܘܓ ܟܐܡܪ ܐܝ ܫܠܝܚܐ ܐܡܪܗ ܠܡܫܝܚܐ، ܝܐ ܪܒ ܟܘܕܐ ܕܓܡܣܠܡ ܠܘܟ؟ ܩܝܘ ܓܡܫܝܓܬ ܪܓܠܘܬܗ، ܟܕ ܡܬܒܩܝܢܘܬܐ méditation، ܟܡܝ ܬܐܡܪܐ ܗܬܐ. ܐܠܐ ܡܫܝܚܐ، حتى ܕܠܐ ܗܘܐ ܠܗ ܥܠܬܐ، فرصة ܝܗܘܕܐ، ܕܐܡܪ ܕܠܐܟܝ ܠܘ ܦܨܚܐ ܝܗܘܕܝܐ، ܘܠܐ ܡܫܓ ܠܗ ܪܓܠܘܬܝ ܡܘܚܐ ܡܣܠܡ ܠܝ. ܐܠܐ ܐܝܢܐ ܩܐ ܕܐܬܝ ܘܩܬ ܕܘ ܦܓܪܐ، ܕܗܘܠܗ ܠ11 ܬܠܡܝܕ̈ܐ ܩܕܝܫ̈ܐ، ܐܒܕܢ ܠܘܠܗ ܠܝܗܘܕܐ، ܘܗܪܟܐ ܡܪܝ ܝܥܩܘܒ ܕܣܪܘܩ ܒܕܘ ܟܬܒܐ ܩܪܝܬܐ ܟܐܡܪ ܐܝܗܘܕܐ ܠܚܡܐ ܨܒܝܥܐ ܗܘܠܗ، ܟܐܡܪ ܗܬܐ ܟܠ ܢܫܐ ܟܘܕܐ. ܟܐܡܪ ܠܐ ܫܒܥ ܗܘܐ ܘܠܘ ܠܚܡܐ ܩܕܝܫܐ ܟܕ ܬܠܡܝ̈ܕܐ ܐܚܪ̈ܢܐ. ܠܚܡܐ ܨܒܝܥܐ ܘܠܐ ܠܚܡܐ ܩܘܪܒܢܐ ܗܘܠܗ ܠܗ ܕܐܟܠ. ܟܐܡܪ ܠܐ ܟܣܒܥܢܐ ܠܚܡܐ ܩܕܝܫܐ ܘܐܝܢܐ ܩܕܡ ܩܕܡ، ܘܠܐ ܨܒܥ ܠܗ ܡܘܫܐ ܠܚܡ ܐܦ̈ܐ ܥܠ ܐܘܦ ܐܬܘܪܐ، ܐܝܕܐ ܨܒܥ ܗܘܐ ܠܗ، ܠܐ ܟܥܒܪ ܗܘܐ ܠܒܝܬ ܚܘܣܝܐ. ܠܚܡܐ ܨܒܝܥܐ، ܝܥܢܝ ܠܐ ܬܝܘ ܠܚܡܐ ܩܕܝܫܐ، ܠܐ ܬܝܘ ܩܘܪܒܢܐ. ܠܚܡܐ ܨܒܝܥܐ، ܠܚܡܐ ܥܕܝܐ. ܠܐ ܬܝܘ ܟܕ ܐܘ ܠܚܡܐ ܕܗܘܠܗ ܠ12 ܩܕܝܫ̈ܐ. ܟܐܡܪ ܠܚܡܐ ܨܒܝܥܐ ܫܚܝܡܐ ܦܫܝܛܐ ܗܘܠܗ ܠܐܝܗܘܕܐ. ܐܘ ܡܘܟܠܐ ܕܐܘ ܦܓܪܐ ܗܘܠܗ ܠܬܠܡܝ̈ܕܐ ܩܕܝܫ̈ܐ. ܗܘܟܐ ܡܪܝ ܝܥܩܘܒ ܕܣܪܘܩ ܟܐܡܪ ܗܘܠܗ ܠܗ ܦܘܪܣܐ ܒܘ ܦܨܚܐ ܝܗܘܕܝܐ، ܗܘܠܗ ܠܗ ܦܨܚܐ ܒܘ ܬܫܒܐ ܕܪܓܠܬܐ، ܐܠܐ ܐܝܢܐ ܩܕ ܠܐ ܡܚܣ ܠܗ ܥܠ ܪܘܚܗ، ܟܐܡܪ ܐܝܗܘܕܐ ܠܐ ܟܫܒܥ ܗܘܐ ܕܐܟܠ ܡܘ ܠܚܡܢܐ. ܕܥܪ ܨܒܥ ܠܗ، ܝܢ ܐܝܗܘܕܐ ܡܣܠܡ ܠܗ، ܐܝܗܘܕܐ ܡܙܒܢ ܠܗ، ܐܝܗܘܕܐ ܗܘܠܗ ܠܐ ܣܘܦܪ̈ܐ ܘܠܐ ܦܪ̈ܝܫܐ ܠܐ ܝܗܘܕܝ̈ܐ، ܗܠ ܕܚܟܡܗ ܘܕܨܠܒܗ ܥܠ ܐܘ ܩܝܣܐ ܕܨܠܝܒܐ. ܟܐܡܪ ܩܝܠܘ ܠܗ ܠܐܝܗܘܕܐ، ܟܐܡܪ ܐܝܗܘܕܐ ܡܠܝܢ ܚܝܠܘܬܐ، ܨܢܝܥܘܬܐ، ܚܝܢܐ ܗܘܐ، ܠܘܠܗ ܠܗ ܡܘ ܠܚܡܐ ܩܕܝܫܐ. ܠܐ ܟܫܒܥ ܗܘܐ ܕܡܝܕ ܐܘ ܦܓܪܢܐ ܐܘ ܩܕܝܫܐ ܥܡ ܬܠܡܝ̈ܕܐ. ܟܐܡܪ ܕܪܚܠ ܕܡܟܠܐ ܠܗ ܐܘ ܦܓܪܐ ܩܕܝܫܢܐ، ܟܐܡܪ ܐܘ ܣܛܢܐ ܐܘ ܫܝܕܐ ܚܢܩ ܠܗ ܘܡܚܪܒ ܠܗ ܘܛܪܐ ܠܗ ܕܡܗܠܟ ܪܘܚܗ. ܠܐ ܫܘܝ. ܐܘ ܒܪܢܫܐ ܕܗܘܐ ܬܝܒܐ، ܕܡܚܕܪ ܪܘܚܗ ܠܐܘ ܦܓܪܐ ܘܕܡܐ ܕܡܫܝܚܐ، ܐܘ ܦܓܪܐ ܘܕܡܐ ܕܡܫܝܚܐ ܟܡܚܣ ܠܗ ܡܚܛܝܘܬܐ ܓܪܒܐ، ܟܛܪܐ ܕܗܘܝܢܐ ܩܪܝܒܐ ܠܐܠܗܐ. ܐܠܐ ܐܝܢܐ ܩܕ ܠܐ ܬܝܒܝܢܐ، ܕܠܐ ܙܠܝ ܥܕܬܐ، ܕܠܐ ܡܝܕܝܢܐ ܦܓܪܐ ܘܕܡܐ ܕܗ، ܠܝܬ ܡܢܕܝ ܕܟܡܘܒܚ ܠܢ، ܕܟܡܚܣ ܠܢ ܒܝ ܚܛܝܬܝܕܢ. ܐܪܙܐ ܕܡܪܢ، ܟܐܡܪ ܐܪܙܐ، ܝܥܢܝ ܐܘ ܦܓܪܐ ܘܕܡܐ ܕܡܫܝܚܐ، ܟܐܡܪ ܢܘܪܢܐ ܠܐ ܥܠܝ̈ܐ، ܠܐ ܡܠܐܟ̈ܐ. ܠܐ ܡܓܪܠ ܗܘܐ ܐܡ ܡܠܐܟ̈ܐ، ܣܪ̈ܦܐ، ܟܪ̈ܘܒܐ، ܡܠܐܟ̈ܐ، ܪ̈ܝܫܢܐ ܕܡܠܐܟ̈ܐ، ܫܘܠܛܢ̈ܐ، ܟܐܡܪ ܠܐ ܡܓܪܠ ܗܘܐ ܕܡܝܕܝ ܗܘܘ ܐܘ ܦܓܪܐ ܘܕܡܐ ܒܐܝܕܬܝܗܝ. ܟܐܡܪ ܟܣܗܕ ܥܡܝܢܐ ܐܫܥܝܐ ܕܚܙܐ ܠܗ ܠܢ، ܟܐܡܪ ܐܘ ܪܙܐ ܕܐܠܗܐ ܚܙܐ ܠܗ ܬܡܐ ܒܝܢܬܝܗܝ. ܟܐܡܪ ܐܘ ܡܠܐܟܐ ܕܝ ܢܘܪܐ ܠܐ ܩܒܠ ܕܡܩܕܡ ܠܗ. ܝܥܢܝ ܒܘܪܟܬܐ ܝܢܐ ܩܐ ܐܘ ܟܗܢܐ، ܒܘ ܘܟܬ ܕܘ ܩܘܪܒܐ ܕܟܬܝܐ ܒܕܘܟܬܐ ܕܡܫܝܚܐ. ܩܨܐ ܐܘ ܦܓܪܐ، ܟܬܘܪ ܐܘ ܠܚܡܐ، ܟܡܕܠܗ ܒܐܝܕܬܗ، ܐܘ ܡܝܕܢܐ أبداً ܠܐ ܩܒܠ ܕܡܕܠܗ ܡܠܐܟܐ. ܡܘܟܐ ܟܐܡܪ ܡܪܝ ܐܦܪܝܡ: ܟܗܢܐ ܪܒ ܡܢ ܡܠܐܟ̈ܐ ܘܡܥܠܝ ܡܢ ܢܘܪ̈ܢܐ. ܐܘ ܟܗܢܐ ܒܘ ܘܟܬ ܕܘ ܩܘܪܒܐ، ܕܕܥܝܢܐ ܒܩܝܡܐ ܕܟܗܘܐ ܬܡܐ، ܟܐܡܪ ܪܒܬܪ ܡܢ ܡܠܐܟ̈ܐ ܝܐ ܘܥܠܝܬܪ ܝܐ ܡܢ ܢܘܪ̈ܢܐ. ܐܢ ܢܘܪ̈ܢܐ ܕܟܬܢܝܢܐ ܣܬܢܐ ܕܪܒܐ ܕܡܠܐܟ̈ܐ. ܟܐܡܪ ܐܘ ܡܠܐܟܐ ܙܝܐ ܕܚܙܐ ܐܘ ܦܓܪܐ ܘܕܡܐ ܕܘ ܝܚܝܕܝܐ ܕܡܫܝܚܐ، ܕܘ ܘܚܝܕ، ܕܘ ܒܪܐ ܕܐܠܗܐ. ܟܐܡܪ ܒܘ ܡܕܒܚܐ ܟܕ ܐܫܥܝܐ ܕܚܙܐ ܠܗ ܒܡܠܩܛܢܐ، ܒܟܠܦܬܐ، ܟܐܡܪ ܡܕܘܐ ܐܝ ܓܡܪܬܐ. ܝܥܢܝ ܒܘ ܬܪܘܕܐ ܟܡܝܕܘܐ ܐܝ ܓܡܪܬܐ، ܕܡܕܘܐ ܦܠܩܐ ܡܘ ܦܓܪܐ ܕܡܫܝܚܐ. ܟܐܡܪ ܗܘܠܗ ܠܘ ܢܒܝܐ ܕܡܦܬ ܐܝ ܚܛܝܬܝܕܗ ܘܕܢܕܦ. ܘܐܝ ܐܝܕܐ ܕܘ ܡܠܐܟܐ ܠܐ ܩܕܝܪܐ ܕܡܩܕܡܐ ܘܕܡܝܕܐ ܠܘ ܦܠܩܐ ܕܘ ܦܓܪܐ ܕܡܫܝܚܐ. ܪܙܐ ܡܙܝܥܢܐ ܐܡܪ ܕܡܚܬܡܐ ܒܝܢܐ ܥܠܝ̈ܐ ܕܟܬܘܢ ܐܡ ܡܠܐܟ̈ܐ. ܒܙܚܬܐ ܪܒܬܐ ܡܟܣܢ ܗܘܐ ܦܬܝܗܝ ܕܠܐ ܚܝܪܝ، ܠܐ ܩܕܪܝ ܗܘܘ ܚܝܪܝ ܗܘܘ ܡܘ ܒܗܪܝܕܗ، ܠܐ ܩܕܪܝ ܗܘܘ ܕܡܩܕܡܝ ܗܘܘ ܠܗ. ܟܐܡܪ ܐܘ ܠܚܡܢܐ، ܟܐܡܪ ولو ܠܚܡܐ ܟܚܙܝܢܐ ܠܗ، ܒܣ ܢܘܪܐ ܝܐ، ܠܗܒܐ ܝܐ، ܐܘ ܒܪܢܫܐ ܐܝܢܐ ܩܕ ܒܗܝܡܢܘܬܐ ܕܡܩܕܡ، ܟܐܡܪ ܐܡ ܡܠܐܟ̈ܐ ܠܐ ܩܕܪܝ ܗܘܘ ܕܡܝܕܝ ܗܘܘ ܠܗ، ܡܘ ܒܗܪܐ، ܡܝ ܢܘܪܐ، ܡܘ ܢܘܗܪܐ ܝܠܗ، ܠܐ ܩܕܪܝ ܗܘܘ ܕܡܩܕܡܝ ܗܘܘ ܠܗ. ܟܐܡܪ ܗܬ ܒܓܘ ܕܘ ܡܕܒܚܐ، ܥܠ ܐܘ ܦܬܘܪܐ، ܗܬ ܩܕܪܬ ܕܡܩܕܡܬ ܠܗ. ܗܬ ܩܕܪܬ ܕܡܝܕܬ ܠܗ. ܐܠܐ ܟܠܙܡ ܒܝ ܩܕܡܝܬܐ ܕܡܫܝܚܬ ܝ ܚܛܝܬܐ ܕܝ ܢܦܫܝܕܟ، ܐܝܕܐ ܕܠܐ ܡܫܝܚܬ ܝ ܚܛܝܬܐ ܠܐ ܟܘܬ ܕܡܩܕܡܬ ܠܗ. ܐܝܕܐ ܡܫܝܚܬ ܝ ܚܛܝܬܐ ܐܝܕܟ، ܟܝܒܘܟ ܕܡܩܕܡܬ، ܡܝܕܬ ܐܘ ܦܓܪܐ ܘܐܘ ܕܡܐ ܕܡܫܝܚܐ، ܕܟ ܡܫܝܚܐ ܝ ܚܛܝܬܐ ܐܝܕܟ. ܟܐܡܪ ܢܘܪܐ ܕܟܬܝܐ ܚܝܬܐ، ܕܟܬܝܐ ܣܟ ܒܘ ܡܕܒܚܐ، ܟܚܙܬ ܐܘ ܠܚܡܢܐ. ܟܡܢ ܡܚܕܪ ܠܗ ܠܘܟ ܠܚܡܐ ܕܐܟܠܬ ܥܠ ܐܘ ܦܬܘܪܐ، ܥܠ ܐܘ ܡܕܒܚܐ. ܐܝܕܐ ܠܐ ܡܫܚ ܠܘܟ ܪܘܚܘܟ، ܠܐ ܟܘܬ ܕܡܩܕܡܬ ܠܗ ܘܕܐܟܠܬ ܡܢܗ. ܠܐ ܒܣ ܟܐܡܪ ܕܡܫܚܝܢܐ ܪܘܚܝܢܐ ܡܘ وسخ، ܡܘ ܥܓܩ ܕܝ ܐܪܥܬܐ. ܐܠܐ ܟܒܥܐ ܕܡܫܚܝܢܐ ܪܘܚܝܢܐ ܡܝ ܚܛܝܬܐ ܕܟܝܬܐ ܠܘܓܠ ܡܢܝܢܐ. ܟܐܡܪ ܐܝܕܐ ܐܝܕܬܘܟ ܡܘܣܚܐ ܝܢܐ ܐܘ ܠܬܢܐ ܡܘܣܚܐ، ܐܝܕܬܐ ܕܘ ܓܘܫܡܝܕܘܟ، ܐܝܕܐ ܥܓܝܩܐ ܝܢܐ ܐܘ ܠܬܢܐ ܥܓܝܩܐ، ܟܐܡܪ ܐܝܕܐ ܕܡܢܕܦܬ ܘܡܩܕܡܬ ܠܘ ܡܕܒܚܐ، ܟܐܡܪ ܟܠܙܡ ܡܢܕܦܬ ܕܠܐ ܗܘܐ ܬܘܙ، ܕܠܐ ܗܘܐ ܥܦܪܐ، ܕܠܐ ܗܘܐ وسخ، ܕܠܐ ܗܘܐ ܥܓܩ ܐܥܠܝܗ. ܟܐܡܪ ܐܝܢܐ ܩܕ ܐܟܠܬ ܡܘܟܠܐ ܥܕܝ ܒܘ ܒܝܬܐ، ܟܡܢܕܦܬ ܐܝܕܬܘܟ ܘܟܝܬܒܬ. ܘܐܝܢܐ ܩܕ ܙܘܩܝܐ ܠܘ ܒܝܬܐ ܕܐܠܗܐ، ܠܘ ܡܕܒܚܐ، ܟܐܡܪ ܡܩܡ ܕܐܟܠܬ، ܟܐܡܪ ܡܫܚ ܪܘܚܘܟ ܡܝ ܚܛܝܬܐ. ܠܐ ܒܣ ܐܝܕܬܘܟ. ܡܫܚ ܐܝ ܢܦܫܝܕܘܟ، ܐܝ ܪܘܚܝܕܘܟ ܡܝ ܚܛܝܬܐ. ܟܐܡܪ ܗܘܐ ܕܐܢ ܢܘܪ̈ܢܐ، ܕܐ ܥܠܝ̈ܐ، ܕܐܢ ܡܠܐܟ̈ܐ، ܟܝܘܩܕܝ ܡܢܗ ܐܝܕܐ ܕܡܩܕܡܗ. ܠܐ ܟܡܣܝܒܪܝ ܐܝ ܢܘܪܝܕܗ ܘܒܗܪܝܕܗ. ܟܐܡܪ ܒܠܚܡܐ ܚܡܪܐ ܟܚܙܬ ܠܗ ܥܠ ܐܘ ܦܬܘܪܐ، ܥܠ ܐܘ ܡܕܒܚܐ. ܟܚܙܬ ܠܚܡܐ، ܟܚܙܬ ܚܡܪܐ، ܟܡܗܝܡܢܝܢܐ ܐܘ ܠܚܡܢܐ ܐܘ ܦܓܪܝܕܗ ܝܐ، ܐܘ ܚܡܪܢܐ ܐܘ ܕܡܝܕܗ ܕܒܝܙ ܥܠ ܐܘ ܩܝܣܐ ܕܘ ܨܠܝܒܐ. ܟܐܡܪ ܐܢ ܐܒܢ̈ܐ ܕܘ ܥܦܪܐ، ܐ ܒܢܝ̈ܢܫܐ، ܐ إنسانات، ܟܡܝܕܝ ܠܗ ܥܠ ܐܝܕܬܝܗ. ܒܣ ܐܒܢ̈ܐ ܩܡܝ̈ܐ، ܚܕ ܥܕܢܐ ܩܕ ܗܘܝܐ ܗܘܐ ܐܝ كورونا، ܡܠܐ ܟܝܬܘ ܐܬܝ ܗܘܐ ܠܢ ܐܓܪܬܐ ܡܢ ܡܪܢ ܦܛܪܝܪܟܐ، ܠܓܘܪܢ ܕܐ ܙܒܢ̈ܐ ܥܬܝܩ̈ܐ، ܟܡܝܬܚܬ ܗܘܐ ܥܠ ܚܦܢܬܐ. ܐܘ ܦܓܪܐ ܟܬܝܐ ܐܘ ܠܚܡܐ، ܡܝܬܚܬ ܗܘܐ ܪܘܚܗ، ܒܬܪ ܡܕܒܚܝ ܗܘܘ ܠܗ، ܡܨܠܝ ܗܘܘ ܨܠܘܬܐ، ܘܒܬܪ ܐܘ ܕܡܐ، ܒܘ شكل ܕܘ ܚܡܪܐ، ܒܘ ܟܣܐ ܫܬܢ ܗܘܐ ܡܢܗ. ܥܡ ܐܘ ܙܒܢܐ ܡܫܚܠܦ، ܐܘ ܟܗܢܐ ܟܚܠܛ ܐܘ ܕܡܐ ܥܡ ܐܘ ܠܚܡܐ، ܗܘ ܒܬܪ ܒܐܝܕܬܗ ܐܘ ܟܗܢܐ، ܘܒܥܐ ܗܘܐ ܠܘ ܡܗܝܡܢܐ. ܚܕ ܡܪܠܢ ܒܣ ܙܒܢ̈ܐ ܕܡܩܡ، ܒܘ ܙܒܢܐ ܕܩܕܝܫܐ ܡܪܝ ܝܥܩܘܒ ܡܩܡ 1500 ܫܢ̈ܐ، ܐܝ ܥܕܐ ܒܐܝܕܬܗ ܡܝܬܗܘܐ ܗܘܐ ܘܒܘ ܟܣܐ ܫܬܐ ܗܘܐ ܐܘ ܕܡܐ ܕܡܫܝܚܐ. ܟܐܡܪ ܒܬܪ ܡܕܡܝܕܝ ܗܘܘ ܐܘ ܦܓܪܐ، ܐܝܕܬܝܗ ܟܬܘܝ ܒܘܪܟܬܐ ܕܘ ܦܓܪܐ، ܡܚܬܝ ܗܘܘ ܥܠ ܦܬܝܗ، حتى ܕܡܩܕܫ ܐܘ ܓܘܫܡܬܗ ܟܠܗ. ܟܐܡܪ ܐܢ ܡܠܐܟ̈ܐ ܠܝܬܘ ܚܣܡܐ، ܠܝܬܘ ܚܛܝܬܐ ܒܝܢܬܝܗ. ܟܐܡܪ ܐܝܕܐ ܟܬܘ ܚܣܡܐ، ܐܝܕܐ ܡܝܬܚܣܕܝ ܗܘܘ ܡ ܚܕܕܐ، ܟܐܡܪ ܐܢ ܡܠܐܟ̈ܐ ܟܡܝܬܚܣܕܝ ܗܘܘ ܡ إنسانات، ܡ ܒܢܝ̈ܢܫܐ. ܩܝܐ ܥܠ ܕܗܢܐ ܒܐܝܕܬܝܗ ܡܝܕܝ ܗܘܘ ܦܓܪܐ ܘܕܡܐ ܕܡܫܝܚܐ. ܐܘ ܟܗܢܐ ܒܐܝܕܬܗ ܟܛܥܢ ܐܘ ܦܓܪܐ ܘܕܡܐ ܕܡܫܝܚܐ ܐܝܢܐ ܩܕ ܟܡܩܪܒ. ܘܗܢܐ ܠܐ ܩܕܪܝ ܕܡܩܕܡܝ. ܟܐܡܪ ܠܐ ܟܚܣܡܝ، بطبيعته ܠܝܬܘ ܚܣܡܐ، ܠܝܬܘ ܚܛܝܬܐ، ܒܣ ܐܝܕܐ ܕܚܣܡܝ ܗܘܘ، ܒܐ إنسانات ܟܚܣܡܝ ܗܘܘ. ܟܐܡܪ إنسانات ܒܐ ܚܦܢܬܐ، ܒܐܝܕܬܝܗ ܛܥܢܝ ܗܘܘ ܠܗ. ܘܡܙܥܩܝ ܗܘܘ ܕܡܝ ܗܘܐ ܒܪܝܟܐ ܝܐ ܡܘ ܐܬܪܝܕܗ، ܘܐܟܠܝ ܗܘܘ ܗܢܝ، ܚܕ ܢܫܐ ܟܬܘܢ ܩܪܝܒܐ ܡܘ ܦܬܘܪܝܕܗ، ܠܐ ܟܕ ܡܠܐܟ̈ܐ، ܪܚܩܝ ܗܘܘ ܘܠܐ ܡܓܢ ܗܘܘ ܕܡܩܕܡܝ ܠܘ ܒܗܪܐ ܘܠܝ ܢܘܪܝܕܗ. ܐܠܐ ܐ ܟܗܢ̈ܐ، ܐ ܒܢܝ̈ܢܫܐ، ܩܪܝܒܐ، ܩܕܪܝ ܗܘܘ ܚܙܢ ܗܘܘ ܐܘ ܦܓܪܐ ܘܕܡܐ ܕܡܫܝܚܐ. ܟܐܡܪ ܗܘܐ ܕܝ ܢܦܫܝܕܐ ܕܟܬܝܐ ܡܠܝܬܐ ܚܛܝܬܐ. ܟܐܡܪ ܠܝܬܠܗ ܫܘܠܛܢܐ ܕܥܒܪ ܠܝ ܕܘܟܬܐ ܕܟܬܝܐ ܩܕܝܫܬܐ، ܠܘ ܡܕܒܚܐ ܕܐܠܗܐ. ܐܘ ܐܢܣܢ ܕܟܬܝܐ ܒܚܛܝܬܐ ܒܙܢܝܘܬܐ، ܐܝ ܢܦܫܝܕܐ ܕܟܬܝܐ ܥܓܩܬܐ. ܟܐܡܪ ܠܟ ܠܐܙܡ ܕܫܡܥ ܐܘ ܩܠܐ ܕܟܗܢܐ. ܐܝܢܐ ܩܐ ܐܘ ܟܗܢܐ ܕܟܐܡܪ ܩܘܕܫܐ ܠܩܕܝܫ̈ܐ. ܐܗܐ ܩܘܕܫܐ، ܐܘ ܦܓܪܐ ܘܕܡܐ ܕܡܫܝܚܐ ܠܐ ܩܕܝܫܐ، ܟܐܡܪ حتى ܐܘ ܚܒܪܘܐ ܠܟ ܫܘܢ ܕܫܡܥܝܠܗ. ܐܘ ܐܢܣܢ ܕܟܬܝܐ ܡܠܝܐ ܣܥܪ̈ܐ، ܒܣܚ̈ܐ، ܡܘܝܩܐ، ܩܫܡܪܐ، ܐܘ ܟܗܢܐ ܠܟ ܗܘܐ ܕܒܝܠܗ حتى ܕܠܐ ܡܚܟܡ. ܢܩܬ ܓܪܒܐ ܟܡܝܕܝܢܐ ܐܘ ܦܓܪܐ ܘܕܡܐ ܕܡܫܝܚܐ ܚܘܕܪܬܝܢ. ܘܢܩܬ ܟܡܝܕܝܢܐ ܠܗ، ܢܩܬ ܠܟ ܡܚܨܝܢܐ ܕܗܢܐ ܡܫܝܚܐ ܟܡܝܕܝܢܐ ܠܗ، ܕܟܡܢܕܦ ܠܢ ܡܢ ܚܛܝܬܝܕܢ. ܐܝܢܐ ܩܕ ܕܙܢ ܠܘ ܡܕܒܚܐ، ܐܝܢܐ ܩܕ ܕܐܟܠܝܢܐ ܠܚܡܐ، ܒܣ ܟܡܚܨܝܢܐ ܐܘ ܛܥܡܐ ܕܘ ܠܚܡܐ ܘܕܘ ܚܡܪܝܐ، ܘܕܠܟ ܡܚܨܝܢܐ ܟܝܬ ܡܕܐ ܕܟܡܢܕܦ ܠܢ، ܐܝܢܐ ܩܐ ܟ ܠܐܙܡ ܟܠܝܢܐ ܕܡܕܪܫܝܢܐ، ܕܡܠܦܝܢܐ ܪܘܚܝܢܐ، ܐܘ ܠܚܡܢܐ ܦܓܪܐ ܕܡܫܝܚܐ ܝܐ، ܘܕܡܢܐ ܐܘ ܕܡܐ ܕܡܫܝܚܐ ܝܐ، ܕܟܡܝܬܗܘܐ ܠܫܢ ܐܘ ܫܦܩܢܐ ܕܚܛܝܘܬܝܕܢ. ܟܐܡܪ ܦܝܡܟ ܟܚܘܦܟ ܥܓܩ، ܣܥܪ̈ܐ، ܟܠ ܫܟܠ ܕܒܝܫܘܬܐ. ܘܥܝܢܐ ܕܝ ܣܪܝܘܬܐ، ܕܘ ܡܕܐ ܕܟܬܝܐ ܚܛܝܬܐ. ܟܐܡܪ ܘܠܟ ܙܝܥܬ ܘܟܒܥܬ ܕܡܩܕܡܬ ܕܡܝܕܬܠܗ. ܠܟ ܡܚܝܣܬ ܟܬܬ ܚܛܝܐ. ܠܟ ܡܚܝܣܬ ܟܒܥܬ ܬܝܒܬ. ܠܟ ܡܚܝܣܬ ܕܟܒܥܬ ܡܢܕܡܬ ܥܠ ܐܘ ܦܘܕܐ ܥܠ ܐܝ ܚܛܝܬܐ ܕܟܣܝܡܬ. ܟܕܡܪܠܢ ܟܠ ܒܪܢܫܐ ܟܬܠܗ ܒܣܝܪܘܬܐ ܢܘܩܨܢܝܐ، ܐܠܐ ܐܘ ܒܪܢܫܐ ܕܦܐܫ ܒܘ ܦܘܕܐ ܒܝ ܚܛܝܬܝܕܗ، ܘܕܠܐ ܬܐܝܒ، ܘܕܐܝܡܐ ܟܒܥܐ ܕܡܩܕܡ، ܕܡܚܘܝܢܐ ܪܘܚܝܢܐ ܟܬܢܐ ܩܕܝܫ̈ܐ ܘܢܕܝܦ̈ܐ، ܐܠܐ ܠܐ ܐܠܗܐ، ܠܐ ܐܢܣܢܐ ܕܡܝܠܢ ܟܬܢܐ ܢܕܝܦ̈ܐ، ܟܠܐܙܡ ܐܠܗܐ ܕܒܪܐܠܢ ܐܝ ܣܗܕܘܬܬܐ. ܐܘ ܪܙܢܐ ܟܡܙܥ ܠܐܢܝ ܕܟܬܢܐ ܒܫܡܥܝܐ ܐܡ ܡܠܐܟ̈ܐ. ܟܡܒܝܢܐ ܦܘܬܐ ܓܘ ܡܕܐ ܕܦܓܪܐ ܘܕܡܐ ܘܗܬ ܠܟ ܫܘܬ. ܟܐܡܪ ܩܕܝܫܘܬܐ ܠܝܬ ܒܘܟ، ܐܠܐ ܚܛܝܬܐ ܟܝܬܐ ܥܡܘܟ. ܟܐܡܪ ܗܘܘ ܩܕܝܫ̈ܐ ܟܕܝ ܕܪܒܐ ܩܕܝܫܐ ܢܐ، ܟܐܡܪ ܡܫܝܚܐ. ܗܘܐ ܕܠܬܝܐ ܢܕܝܦܐ ܘܠܬܝܐ ܩܕܝܫܐ، ܠܬܝܐ ܕܝܕܝ. ܐܝܕܐ ܕܝܕܝ ܗܬܘ، ܡܫܝܚܐ ܟܐܡܪ، ܐܝܕܐ ܕܝܕܝ ܗܬܘ، ܘܕܘܝܬܘ ܩܕܝܫ̈ܐ، ܘܕܘܝܬܘ ܢܕܝܦ̈ܐ. ܟܐܡܪ ܐܢܐ ܒܢܝܕܝ ܟܡܠܩܝ ܩܕܝܫܘܬܐ. ܐܝ ܡܥܡܘܕܝܬܐ ܕܟܬܝܐ ܐܝ ܡܘܕܝ ܩܕܝܫܘܬܐ. ܟܐܡܪ ܗܘܘ ܠܝ ܐܒܢ̈ܐ ܕܝ ܩܕܝܫܘܬܐ، ܗܘܟܐ ܟܛܠܒ ܡܫܝܚܐ ܡܢܝܢܐ. ܒܢܘܪܐ ܒܪܘܚܐ، ܒܡܝܐ ܒܪܘܚܐ، ܒܡܪܘܢ ܩܕܝܫܐ، ܒܡܥܡܘܕܝܬܐ ܟܡܝܕܝܢܐ ܩܕܝܫܘܬܬܐ. ܟܐܡܪ ܗܘܐ ܕܠܬܝܐ ܢܕܝܦܐ، ܢܘܟܪܝܐ ܘܠܬܝܐ ܐܚܐ ܠܡܫܝܚܐ. ܟܐܡܪ ܗܬ ܟܢܦܠܬ ܒܝ ܚܛܝܬܐ ܘܓܢܒܬ ܘܟܒܥܬ ܕܡܝܕܬ ܦܓܪܐ. ܘܟܡܬ ܥܡܝܕܢܐ ܘܕܟܡܬ ܐܚܘܢܐ ܠܡܫܝܚܢܐ. ܟܐܡܪ ܡܢܛܝ ܠܒܠܘܟ، ܐܝܢܐ ܩܕ ܟܬܬ ܒܝ ܚܛܝܬܐ ܘܗܬ ܦܨܝܚܝܐ ܒܝ ܚܛܝܬܬܐ، ܟܐܡܪ ܐܘ ܦܓܪܐ ܘܕܡܐ ܕܟܡܝܕܬܠܗ ܠܘ ܚܟܡܝܕܘܟ ܓܘ ܕܘܐ. ܟܐܡܪ ܠܘ ܐܝ ܢܦܫܝܕܘܟ ܡܠܝܬܐ ܛܝܢܐ ܕܝ ܚܛܝܬܐ، ܘܣܝܡܬ ܓܣܪܐ ܕܡܝܕܬ ܐܘ ܦܓܪܝܕܗ. ܟܐܡܪ ܠܘ ܗܘܟܐ. ܟܐܡܪ ܠܘ ܐܝܢܐ ܩܕ ܗܘܬ ܣܪܝܐ ܒܝ ܚܛܝܬܐ، ܘܡܠܝܐ ܗܬ ܚܛܝܬܐ ܡܠܘ ܓܠܕܝܕܘܟ، ܘܒܘ ܫܟܠܢܐ ܐܘ ܦܓܪܐ ܘܕܡܐ ܕܡܫܝܚܐ ܟܡܢܩܨܬ ܡܝ ܩܝܡܬܗ. ܟܐܡܪ ܗܪܟܐ ܐܟ ܟܝܒ̈ܐ ܟܙܝܕܝ ܘܐܟ ܟܝܘܬ̈ܐ ܟܙܝܕܝ. ܓܕܘܬܐ ܘܡܘܬܐ ܠܘ ܒܘܚܬܝܕܐ ܓܘ ܩܛܐ ܐܚܝܐ ܡܘ ܐܢܣܢ. ܐܘ ܐܢܣܢ ܟܬܝܐ ܚܪܝܒܐ ܒܝ ܚܛܝܬܐ، ܟܐܡܪ ܐܘ ܐܢܣܢܢܐ ܠܐ ܬܐܝܒ، ܠܐ ܡܚܘܐܠܗ ܬܝܒܘܬܐ، ܘܠܐ ܡܢܕܡܠܗ، ܘܠܘ ܓܙܐ ܠܝ ܥܕܬܐ، ܘܠܘ ܟܡܨܠܐ، ܘܠܘ ܟܡܝܕ ܦܓܪܐ ܘܕܡܐ ܕܡܫܝܚܐ، ܒܣ ܗܢܝ أبداً أبداً ܠܐ ܟܡܢܕܦܝܠܗ. ܟܐܡܪ ܐܘ ܡܘܬܐ ܕܘ ܪܘܓܙܐ ܕܘ ܩܚܪ ܚܝܦܐ ܓܘ ܩܛܐ ܐܚܝܐ ܡܢܗ. ܟܐܡܪ ܟܠ ܟܠܘܙܡ ܡܫܝܚܐ ܕܪܘܚܘܟ، ܠܐ ܒܣ ܒܐܡܥܝܐ. ܐܡܥܝܐ ܟܡܢܕܦܝ ܘܣܟ ܕܠܪܘܠ. ܟܘܡܐ ܟܠܘܙܡ ܡܫܝܚܐ ܕܪܘܚܘܟ ܡܠܘܓܠ. ܕܐܘܝ ܕܚܛܝ ܒܟܝ. ܕܐܘܝ ܕܢܦܠ ܒܝ ܚܛܝܬܐ، ܕܐܘܝ ܕܡܕܓܠܗ، ܕܐܘܝ ܕܩܛܝܠܗ، ܐܠܘ ܐܕ ܕܡܥ̈ܐ ܕܥܝܢܘܬܗ ܡܬܪܠܗ ܐܝ ܢܒܝܢܝܕܐ، ܐܝ ܩܪܝܘܢܝܕܐ، ܘܗܢܘ ܪܡܙܐ، ܣܡܒܘܠ ܕܝܢܐ ܕܡܐ ܕܝ ܬܝܒܘܬܐ ܗܘܐ. ܡܘܟܐ ܟܐܡܪ، ܟܘܡܐ ܟܠܘܙܡ ܡܫܝܚܐ ܕܘ ܥܓܩܢܐ ܐܝ ܚܛܝܬܬ̈ܐ. ܟܐܡܪ ܐܝ ܬܝܪܬܝܕܘܟ، وجدان ܕܝܕܘܟ، ܕܠܡܩ ܚܪܡܢܘܟ. ولو ܢܫܐ ܠܐ ܟܚܘܙܐ، ܒܣ ܐܘ وجدان ܕܚܐ، ܐܝ ܬܝܪܬܐ، ܟܬܝܐ ܡܐ ܐܠܗܐ. ܐܝܢܐ ܩܕ ܡܙܩܝܢܐ ܟܡܢܐ ܪܘܚܐ ܩܕܝܫܐ ܠܐ ܬܣܒܡܢ. ܘܪܘܚܐ ܩܕܝܫܐ ܠܐ ܡܝܕܟܐ ܡܢܝܢܐ، ܘܪܘܚܐ ܩܕܝܫܢܐ ܟܘܒܐ ܩܘܠܐ ܠܝ ܬܝܪܬܐ، ܠܘ وجدان ܕܝܕܢ ܟܡܚܣܠܢ. ܟܐܡܪ ܐܝ ܩܕܝܫܘܬܐ، ܐܘ ܦܓܪܐ ܘܕܡܐ ܕܘ ܡܪܝܕܘܟ ܕܘ ܐܠܗܝܕܘܟ ܟܒܥܬ ܕܡܚܬܬ ܒܝ ܢܦܫܝܕܘܟ. ܟܐܡܪ ܐܝܢܐ ܩܕ ܗܘܬ ܢܕܝܦܐ، ܟܘܬܠܝ ܣܦܘܩܐ ܡܢܩܝܐ ܠܐܠܗܐ. ܘܐܝܢܐ ܩܕ ܠܐ ܗܘܬ ܢܕܝܦܐ، ܟܣܝܡܬ ܕܘܟܬܐ ܕܝ ܚܛܝܬܐ، ܟܡܙܕܬ ܕܝ ܚܛܝܬܐ ܒܠܒܘܟ. ܟܐܡܪ ܟܡܚܕܪܬ ܡܐ ܕܐܢܐ ܓܠܒܐ، ܒܣ ܚܕ ܡܕܐ ܟܠܘܙܡ ܡܝܚܕܪ، ܐܘ إنسان ܬܘܝܒ ܕܡܢܕܦ ܪܘܚܗ. ܟܐܡܪ ܗܘܟܐ، ܐܘ إنسان ܕܡܢܕܦ ܪܘܚܗ ܬܘܝܒ، ܟܝܒܐ ܡܩܕܡ ܪܘܚܗ ܕܗܘܐ مسكن، ܕܗܘܐ ܒܝܬܐ ܠܘ ܦܓܪܐ ܘܕܡܐ ܕܡܫܝܚܐ. ܟܐܡܪ ܐܝܕܐ ܟܬܠܘܟ ܡܪܓܘܢܝܘܬܐ، ܟܐܦ̈ܐ ܝܩܝܪ̈ܘܬܐ، ܟܐܡܪ ܗܢܝ، ܐܟ ܟܐܦ̈ܐ ܝܩܝܪ̈ܘܬܢܝ، ܟܠܙܡܗ ܣܝܡܬܐ ܚܙܢܐ ܕܡܝܬܚܬܝ. ܐܘ ܦܓܪܐ ܘܕܡܐ ܕܡܫܝܚܐ، ܡܪܝ ܝܥܩܘܒ ܕܣܪܘܓ ܟܡܫܒܗܗ ܒܟܐܦ̈ܐ ܝܩܝܪ̈ܘܬܐ، ܒܟܐܦ̈ܐ حتى ܕܘܝܐ ܚܙܢܐ، ܕܘܝܐ ܣܝܡܬܐ ܕܡܝܬܚܬܝ. ܘܐܝ ܣܝܡܬܬ̈ܐ ܟܬܝܐ ܠܒܝܢܐ، ܟܬܝܐ ܠܘܓܠ ܡܢܝܢܐ، ܐܝ ܢܦܫܝܕܢ، ܐܝ ܪܘܚܝܕܢ، ܟܡܝܬܚܬܝ ܐܘ ܦܓܪܐ ܘܕܡܐ ܕܡܫܝܚܐ. ܟܠܘܙܡ ܕܗܘܢ ܢܕܝܦ̈ܐ، حتى ܕܡܝܬܣܬܪܝ ܬܡܐ. ܐܘ ܦܓܪܐ ܘܕܡܐ ܡܪܓܘܢܝܘܬܢ̈ܐ، ܟܐܦ̈ܐ ܝܩܝܪ̈ܘܬܢ̈ܐ. ܐܘ ܢܦܫܐ ܘܦܓܪܐ ܟܐܡܪ ܣܝܡܬܢ̈ܐ ܘܠܐ ܟܠܘܙܡ ܕܡܝܨܥܪܝ. ܐܘ ܦܓܪܐ ܕܘܝܢܐ ܠܗ ܡܪܐ، ܐܝ ܢܦܫܝܕܢ ܕܘܕܥܝܢܐ ܡܐ ܐܠܗܐ ܝܐ. ܐܠܗܐ ܢܦܚܠܗ ܒܐܕܡ ܘܩܝܬܠܢ ܝܐ. ܟܐܦܐ ܝܩܝܪܬܐ ܕܠܝܬ ܚܕܘܬܐ، ܐܘ ܦܓܪܐ ܘܕܡܐ ܕܡܫܝܚܐ ܠܐ ܒܫܡܝܐ ܠܐ ܒܐܪܥܐ. ܐܟ ܩܘܕܫܐ، ܐܘ ܦܓܪܐ ܕܘ ܡܪܝܕܘܟ، ܠܐ ܡܩܒܠܬܗ ܒܣܝܡܬܐ ܒܣܦܘܩܐ ܕܟܬܝܐ ܥܓܝܩܐ. ܢܦܫܐ ܕܟܬܝܐ ܣܝܡܬܐ ܩܕܝܫܬܐ ܕܘ ܒܪܐ ܕܐܠܗܐ، ܟܐܡܪ ܟܡܠܬܠܗ ܚܛܝܬܐ ܘܟܠ ܫܟܠ ܕܒܝܫܘܬܐ ܘܠܐ ܟܡܢܕܦܬܠܗ. ܘܠܐ ܟܙܝܥܬ ܕܡܚܬܬ ܐܘ ܡܕܐ ܩܕܝܫܐ ܕܟܝܬܐ ܒܐܪܥܐ ܒܫܡܝܐ. ܐܘ ܦܓܪܐ ܘܕܡܐ ܕܡܫܝܚܐ ܠܐ ܟܣܝܡܬ ܓܣܪܐ. ܢܩܕ ܟܘܝܠܢ ܡܕܐ ܝܩܘܪܐ، ܟܬܘܠܝܢܐ ܠܗ ܒܕܘܟܬܐ ܢܕܝܦܬܐ ܟܡܢܐ ܕܠܐ ܚܪܒܝ، ܕܠܐ ܡܥܓܩܝ. ܐܝ ܕܪܒܐ ܐܘ ܦܓܪܐ ܘܕܡܐ ܕܡܫܝܚܐ، ܟܠܘܙܡ ܡܢܕܦܝܢܐ ܪܘܚܝܢܐ، ܐܝ ܕܘܟܬܐ ܢܕܝܦܬܐ ܕܟܝܬܐ ܕܘܝܐ ܠܫܡܝܐ. ܟܐܡܪ ܐܘ ܒܝܫܐ، ܐܘ ܫܝܕܐ ܪܚܡܬܟܘܬܢܝ، ܟܐܡܪ ܟܚܘܙܐ ܐܝ ܢܦܫܝܕܘܟ ܟܬܝܐ ܗܝܟܠܐ ܕܘ ܡܠܟܐ، ܟܐܡܪ ܠܐ ܟܒܥ ܕܘܝܐ ܢܕܝܦܬܐ، ܟܐܡܪ ܟܡܚܠܩ ܛܝܢܐ ܕܝ ܢܟܝܠܘܬܐ. ܟܐܡܪ حتى ܕܡܕܐ ܩܕܝܫܐ، ܦܓܪܐ ܘܕܡܐ ܕܠܐ ܥܒܪ ܠܘܓܠ ܡܢܘܟ. ܐܘ إنسان، ܟܠ ܕܘܒܥ ܕܙܐ ܠܝ ܥܕܬܐ، ܟܠ ܕܘܒܥ ܬܘܝܒ، ܕܐܡܪ ܐܕܝܘܡܐ ܠܐ ܟܬܘܝܒܢܘ، ܐܕܝܘܡܐ ܠܐ ܬܢܘ ܚܕܝܪܐ، ܐܕܝܘܡܐ فلان، ܟܐܡܪ ܗܢܘ ܣܬܐ ܡܘ ܫܝܕܐ ܝܐ. ܐܘ إنسان ܙܐ ܠܝ ܥܕܬܐ، ܘܟܠܘܙܡ ܐܘ إنسان ܡܚܣ ܒܘ ܦܘܕܝܕܗ ܘܒܝ ܚܛܝܬܝܕܗ. ܟܐܡܪ ܐܝܢܐ ܩܕ ܗܘܬ ܡܕܐ ܩܕܝܫܐ، ܟܐܡܪ ܐܝܢܐ ܩܕ ܥܒܪ ܠܘܓܠ ܡܢܐ ܕܘܝܐ ܚܕܪܬܐ. ܟܠܘܙܡ ܕܪܚܩܬ ܡܝ ܚܛܝܬܐ. ܟܐܡܪ ܟܠܘܙܡ ܕܘܝܐ ܕܘܟܬܐ ܩܕܝܫܬܐ ܒܠܒܘܟ ܠܘ ܒܪܐ ܕܐܠܗܐ، ܟܬܝܐ ܡܫܝܚܐ. ܟܐܡܪ ܐܝ ܕܪܒܐ ܟܕܘܝܐ ܕܘܟܬܐ ܠܡܫܝܚܐ، ܟܐܡܪ ܗܬ ܠܐ ܡܢܕܦ ܠܘܟ ܪܘܚܘܟ. ܠܐ ܡܚܕܪ ܠܘܟ ܪܘܚܘܟ، ܐܝܕܘ ܟܬܬܐ ܕܘܝܘ ܠܡܫܝܚܐ. ܐܝܘܪܬܘܬܐ ܕܐܠܗܐ ܡܢܝܘ؟ ܒܢܝܘ ܟܝܢܐ ܩܕܝܫ̈ܐ ܙܕܝܩ̈ܐ ܟܘܒܐ. ܟܘܒܐ ܐܒܢܐ ܕܡܚܦܕܐ ܕܢܛܪܐ ܒܢ ܢܦܫܘܬܬܐ ܐܝ ܣܝܡܬܐ ܕܝ ܩܕܝܫܘܬܐ. ܐܒܐ ܛܒܐ، ܩܕܝܫܘܬܐ ܟܡܘܠܦ ܠܢܐ ܒܢܝ̈ܕܐ. ܟܘܒܐ ܕܚܝܪܝ ܒܝ ܩܕܝܫܘܬܬܐ، ܒܝ ܕܟܝܘܬܐ، ܒܝ ܢܕܦܬܐ، ܟܘܒܐ ܡܫܒܗ. ܐܠܗܐ ܟܘܒܐ ܟܠܢܐ ܕܘܝܢܐ ܩܕܝܫ̈ܐ. ܕܠܐ ܒܥܘ ܕܘܝܢܐ ܩܕܝܫ̈ܐ، ܠܐ ܡܫܕܪ ܗܘ ܒܪܝܕܐ ܘܚܒܝܒܐ ܕܠܘ ܫܘܦܓܪܢܐ، ܘܕܓܘܚܝ ܐܠܗ، ܘܕܡܒܣܚܝ، ܕܡܩܫܡܪܝ ܐܠܗ، ܕܚܘܟܡܝ ܠܗ، ܕܪܝܩܝ ܦܘܬܗ، ܕܘܒܢ ܫܩܠܝ ܥܡܗ ܚܛܝܐ، ܕܨܠܒܝ ܠܗ، ܕܩܛܠܝ ܠܗ، ܘܕܢܘܚܬ ܠܥܘܡܩܐ ܕܝ ܐܪܥܐ. ܐܝܢܐ ܒܒܐ ܟܘܒܐ ܥܘ ܡܝܕܢܐ، ܐܝܕܐ ܕܠܐ ܪܚܡ ܒܘ ܐܢܘܫܘܬܐ ܟܠܗ، ܕܘܒܥ ܕܘܝܢܐ ܘܢܕܝܦܐ. ܟܐܡܪ ܐܘ ܒܒܐ ܕܒܝܫܐ، ܝܥܢܝ ܐܘ ܒܒܐ ܕܒܝܫܐ ܡܢܝܘ؟ ܐܘ ܫܝܕܐ ܪܚܬܡܬ ܟܘܬܢܝ. ܟܐܡܪ ܒܝܫܬܐ ܚܛܝܬܐ ܟܘܒܥ ܕܡܘܠܦ ܠܒܢܝ̈ܢܫܐ. ܐܝܕܐ ܣܝܡܬ ܚܛܝܬܐ، ܓܝܕܐ ܗܬ. ܐܝܕܐ ܢܦܠܬ ܓܘܪܐ ܒܙܢܝܘܬܐ، ܐܘ ܐܒܪܐ ܕܝ ܚܛܝܬܐ ܗܬ، ܐܘ ܐܒܪܐ ܕܘ ܫܝܕܐ ܗܬ. ܐܝܕܐ ܕܩܪܬ ܒܒܐ، ܠܘ ܒܒܐ ܕܡܬܠܗ ܐܒܘܢ، ܚܕܝ ܐܒܘܢ ܒܫܡܝܐ. ܐܝܢܐ ܩܕ ܟܥܡܕܝܢܐ، ܟܫܘܝܢܐ ܕܡܝܢܐ ܐܘ ܒܒܝܕܢ ܕܒܫܡܝܐ. ܐܝܢܐ ܩܕ ܠܐ ܥܡܕܝܢܐ ܠܐ ܝܒܢ ܡܝܕܝܢܐ ܦܓܪܐ. ܠܐ ܥܡܕܝܢܐ ܠܐ ܝܒܢ ܕܡܝܢܐ ܠܘ ܒܒܐ ܐܘ ܒܒܝܕܢ. ܠܐܢ ܒܝ ܡܥܡܘܕܝܬܐ ܡܫܝܚܐ ܟܘܐܠܢ ܐܚܘܢܐ، ܒܝ ܡܥܡܘܕܝܬܐ ܐܠܗܐ ܐܘ ܒܒܐ ܟܘܐܠܢ ܒܒܐ. ܟܐܡܪ ܠܬܠܘܟ ܒܒܐ، ܐܝܢܐ ܩܕ ܠܐ ܡܚܕܪܬ ܪܘܚܘܟ، ܐܠܐ ܐܘ ܒܝܫܐ ܕܡܘܠܦ ܠܗ ܠܘܟ ܐܝ ܚܛܝܬܐ. ܐܘ ܫܝܕܐ ܕܡܘܠܦ ܠܗ ܠܘܟ ܐܝ ܚܛܝܬܐ. ܐܝܕܐ ܩܕܝܫܐ ܗܬ، ܐܘ ܐܒܐ ܕܩܕܝܫܐ ܟܕܘܬܐ ܠܣܝܕܘܟ. ܘܪܚܡ ܠܘܟ، ܥܠ ܕܚܙܐ ܠܗ ܒܘܟ ܩܕܝܫܘܬܐ. ܡܪܢ ܝܫܘܥ ܡܫܝܚܐ ܕܟܬܝܘ. ܟܐܡܪ ܐܝ ܚܛܝܬܐ ܕܒܬܠܐ ܕܪܒܐ ܕܥܒܪܐ ܠܝ ܢܦܫܝܕܘܟ، ܐܘ ܒܒܝܕܘܟ ܟܬܝܘ ܒܝܫܐ، ܚܕܘ ܨܒܝܢܝܕܐ ܟܣܝܡܬ ܘܟܡܟܡܠܬ ܘܟܡܬܢܚܬ ܠܗ ܘܟܡܦܨܚܬ ܠܗ. ܐܥܡܐ ܟܘܒܬ ܥܡ ܐܘ ܫܝܕܐ. ܟܘܒܬ ܟܫܝܪܐ ܒܘ ܡܝܕܐ ܕܘ ܫܝܕܐ ܕܟܘܒܐ. ܣܝܡܬ ܚܛܝܬܐ، ܕܡܓܒܢܬ ܐܠܗܐ، ܚܣܘܡܘܢ، ܚܝܠܘܬܐ، ܚܛܝܬܐ، ܓܢܘܒܐ، ܟܠ ܫܟܠ ܕܚܛܝܬܐ. ܟܐܡܪ ܠܝܬ ܣܢܝܩܘܬܐ ܕܩܪܐ ܠܘܟ ܘܡܢ ܐܥܡܐ ܗܬ. ܠܐ ܟܘܒܝܕܐ، ܐܟ ܟܘܒܝܕܐ ܟܡܪܒܐ ܒܚܝܝܕܘܟ. ܐܟ ܟܘܒܐ ܕܟܬܢܐ ܪܡܙܐ، symbol ܕܝ ܚܛܝܬܐ. ܘܐܘ ܐܓܪܝܕܐ ܟܘܐ ܐܝ ܥܬܡܐ. ܟܡܘܒܐ ܠܢܐ ܒܢܝ̈ܕܐ ܕܝ ܕܘܟܬܐ ܕܟܬܝܘ ܥܬܡܬܐ. ܡܫܝܚܐ ܟܡܘܒܐ ܠܢܐ ܒܢܝ̈ܕܐ ܕܝ ܕܘܟܬܐ ܕܟܬܝܘ ܒܗܪܬܐ. ܐܘ ܫܘܠܛܢܐ ܕܘ ܫܝܕܐ ܕܟܬܝܘ ܥܠ ܓܝܗܢܐ، ܬܡܐ ܟܘܒܐ ܕܡܘܒܠ ܠܢܐ ܒܢܝ̈ ܕܟܡܓܒܢܝ ܠܗ. ܘܐܘ ܥܕܒ ܕܘ ܐܢܣܢܐ ܘܓܠܒܐ ܓܠܒܐ ܪܒܐ ܝܘ. ܒܕܓܠܘܬܐ ܩܪܬ ܠܗ، ܟܡܬ ܠܗ ܐܒܐ ܕܘܫܪܢܐ. ܐܘ ܐܢܣܢ ܕܟܣܝܡ ܚܛܝܬܐ ܘܕܠܐ ܟܡܢܕܡ، ܚܕ ܟܡܪܕܐ ܐܘ ܫܝܕܐ. ܐܘ ܐܢܣܢ ܕܟܣܝܡ ܡܝܕܐ ܕܟܡܩܚܪ ܐܠܗܐ، ܘܟܘܕܥܝܢܐ ܡܢܝܘ ܕܟܡܩܚܪ ܐܠܗܐ، ܟܡܪܕܝܢܐ ܟܡܦܨܚܝܢܐ ܐܘ ܫܝܕܐ، ܟܒܥܝܢܐ ܕܡܝܢܐ ܠܗ ܟܪܚܡܝܢܐ ܠܘܟ. ܠܝܬ ܢܫܐ ܕܟܪܚܡ ܐܘ ܫܝܕܐ. ܒܣ ܐܝܢܐ ܩܕ ܠܐ ܬܝܒܝܢܐ، ܕܠܐ ܡܚܕܪܝܢܐ ܪܘܚܝܢܐ، ܟܒܥܝܢܐ indirect ܕܡܝܢܐ ܟܪܚܡܝܢܐ ܐܘ ܫܝܕܐ. ܟܐܡܪ ܠܐ ܟܚܘܙܐ ܒܘܟ ܩܕܝܫܘܬܐ ܘܙܕܝܩܘܬܐ ܘܟܝܢܘܬܐ. ܦܝܡܘܟ ܟܡܕܓܠ. ܟܡܬ ܠܘ ܒܒܐ، ܟܡܬ ܠܗ ܐܒܐ ܐܒܘܢ، ܐܠܘ ܠܐ ܟܣܝܡܬ ܐܘ ܡܝܕܐ ܕܐܠܗܐ ܕܟܘܒܐ. ܟܐܡܪ ܐܝܢܐ ܩܕ ܕܒܥܬ ܓܘܒܬ ܐܒܪܐ ܠܐܘܐ ܕܟܣܝܡ ܚܛܝܬܐ ܠܘ ܫܝܕܐ، ܟܐܡܪ ܐܘ ܐܢܣܢܢܐ ܟܘܐ ܐܒܪܐ ܕܝ ܚܛܝܬܐ. ܟܐܡܪ ܟܬܠܘܟ ܒܒܐ، ܟܝܒܘܟ ܩܪܬ ܠܘ ܒܒܐ ܩܕܝܫܐ، ܟܝܒܘܟ ܩܪܬ ܠܡܫܝܚܐ ܒܒܐ، ܟܝܒܘܟ ܩܪܬ ܠܐܠܗܐ ܒܒܐ، ܠܡܫܝܚܐ ܐܚܘܢܐ. ܐܠܐ ܟܐܡܪ ܠܐ ܡܣܥܪܬ. ܒܣ ܣܥܪܐ، ܠܐ ܠܐܠܗܐ ܕܫܡܝܐ ܩܪܬ، ܠܘ ܫܝܕܐ ܩܪܬ. ܠܐ ܡܕܓܠܬ، ܠܐ ܓܢܒܬ، ܠܐ ܢܦܠܬ ܒܝ ܚܛܝܬܐ. ܟܐܡܪ ܐܒܐ ܕܛܒܐ ܘܕܩܕܝܫܐ، ܟܘܒܐ ܐܥܡܠܝܕܘܟ ܕܘܒܢ ܛܒܐ ܘܕܘܒܢ ܩܕܝܫܐ. ܘܐܢܣܢܐ ܩܕ ܟܨܝܘܦܐ ܥܒܕܐ، ܒܣ ܟܝܦܐ ܡܠܣ ܕܥܪ ܠܘ ܕܪܒܐ ܫܪܝܪܐ ܕܟܡܘܒܐ ܠܫܡܝܐ. ܗܬ ܚܛܝܐ، ܐܝ ܕܪܒܐ ܩܪܬ ܠܗ ܠܘ ܒܒܐ ܟܡܬ ܠܗ ܐܒܘܢ، ܐܘ ܒܒܝܕܢ. ܐܝܕܐ ܐܘ ܒܒܢܐ ܕܟܡܐ ܬܥܠܐ ܡܠܦ ܠܗ ܠܘܟ، ܐܝ ܚܛܝܬܐ ܡܠܐ ܠܘܟ ܣܘܡܝܐ، ܚܩ ܕܝܕܘܟ ܝܐ. ܒܣ ܒܘ ܡܓܠܝܘܢ، ܒܘ ܝܠܦܢܐ، ܕܘ ܡܓܠܝܘܢ ܕܐܢܐ ܐܒܗܬܝܕܢ، ܠܐ ܟܡܠܦܝܠܢ ܕܐܠܗܐ ܕܟܘܒܕ ܡܠܦ ܠܢ ܚܛܝܬܐ. ܐܠܐ ܟܘܒܕ ܩܪܝܢܐ ܠܗ ܒܒܐ ܡܢ ܠܒܝܢܐ ܟܠܗ. ܐܝܢܐ ܩܕ ܟܡܝܢܐ ܠܗ ܒܒܐ، ܟܡܝܢܐ ܕܝܢܐ ܟܪܚܡܝܢܐ ܠܘܟ. ܐܝܢܐ ܩܕ ܟܡܝܢܐ ܠܗ ܒܒܐ، ܟܡܝܢܐ ܟܡܗܠܟܝܢܐ ܠܓܘܪܢ ܕܘ ܝܠܦܢܝܕܘܟ ܘܕܐ ܦܘܩܕܢܝܕܘܟ ܐܢܐ ܐܠܗܝ̈ܐ. ܟܐܡܪ ܐܘ ܐܢܣܢ ܕܟܬܝܐ ܗܘܟܐ ܟܡܝܢܟܦ ܕܨܝܡ ܚܛܝܬܐ. ܟܙܝܥ ܕܨܝܡ ܚܛܝܬܐ. ܠܐܢ ܐܠܗܐ ܠܐ ܡܠܦ ܠܗ ܠܢ ܚܛܝܬܐ. ܟܐܡܪ ܐܝܢܐ ܩܕ ܨܝܡܝܢܐ ܚܛܝܬܐ، ܟܐܡܪ ܐܠܗܐ ܫܪܝܪܐ ܠܐ ܗܘܟܐ ܡܠܦ ܠܗ ܠܢ، ܠܐ ܕܪܒܢܐ. ܟܐܡܪ ܟܛܥܝܢܐ. ܐܚܢܐ ܚܛܝ̈ܐ، ܟܒܥܝܢܐ ܡܩܢܥܝܢܐ ܪܘܚܝܢܐ، ܐܢܣܢܬܢܐ، ܓܡܠܐ، ܟܬܝܒܝܢܐ، ܪܡܚܐ ܟܝܪܘܝܢܐ، ܟܕܥܪܝܢܐ ܠܘ ܕܪܒܐ ܫܪܝܪܐ ܕܟܡܘܒܐ ܠܡܠܟܘܬܐ ܕܫܡܝܐ، ܒܣ ܠܐ ܗܘܟܐ. ܠܐ ܟܕܥܝܢܐ ܡܓܕܬܐ ܘܡܘܬܐ. ܠܐ ܟܕܥܝܢܐ ܟܩܬܠܢ فرصة، chance ܒܚܝܝܕܢ ܕܬܝܒܝܢܐ. ܡܘܟܐ ܐܘ ܐܢܣܢ ܡܩܡ ܕܢܦܠ ܒܝ ܚܛܝܬܐ، ܟܠܙܡ ܙܝܥ ܡܝ ܚܛܝܬܐ. ܒܪ ܥܒܪܝܐ ܒܘ ܟܬܒܐ ܕܝܘܢܐ، ܟܐܡܪ ܓܠܒܐ ܐܝܢܐ ܩܕ ܟܡܦܬܟܪܝ ܒܝ ܓܗܢܐ، ܒܝ ܢܘܪܐ، ܚܫܘܟܐ ܒܪܝܐ، ܒܝ ܥܬܡܐ، ܬܘܠ ܥܘܕ ܠܐ ܡܝܬܐ، ܐܝܬܠܗ ܥܘܕ ܠܐ ܟܡܝܬܐ، ܐܝ ܕܘܟܬܐ ܟܝܬ ܚܘܪܐ ܚܫܢܐ، ܟܐܡܪ ܒܣ ܐܘ ܦܬܟܪܢܐ ܟܡܙܥ ܠܘܟ ܠܛܘܪܐ ܐܘ ܐܢܣܢ ܕܨܝܡ ܚܛܝܬܐ. ܐܒܐ ܟܝܢܐ، ܟܛܪܐ ܐܘܐ ܒܪܝܕܐ ܕܗܘܐ ܟܝܢܐ. ܐܒܐ ܙܕܝܩܐ، ܟܛܪܐ ܐܘܐ ܒܪܝܕܐ ܕܗܘܐ ܙܕܝܩܐ. ܒܘ ܩܠܐ ܕܘ ܟܗܢܐ، ܐܝܢܐ ܩܕ ܟܐܡܪ ܩܘܕܫܐ ܠܐ ܩܕܝܫܐ. ܦܓܪܐ ܘܕܡܐ ܠܐ ܩܕܝܫܐ. ܒܘ ܩܠܢܐ ܐܘ ܟܗܢܐ، ܐܠܗܐ ܒܒܐ، ܒܘ ܩܠܐ ܕܘ ܟܗܢܐ ܟܦܪܫ ܐܢܐ ܒܢܝ̈ܕܐ ܕܟܬܢܐ ܩܕܝܫܐ ܘܕܠܬܢܐ ܩܕܝܫܐ. ܐܝܢܐ ܩܕ ܫܡܥܝܢܐ ܩܘܕܫܐ ܠܩܕܝܫܐ ܕܟܐܡܪ ܐܘ ܟܗܢܐ، ܐܝܢܐ ܩܐ ܟܠܙܡ ܡܚܣܝܢܐ ܐܘ ܟܗܢܐ ܐܥܡܝܢܐ ܟܡܫܓܠ. ܩܪܐ ܩܕܝܫܐ ܠܐ ܩܕܝܫܐ ܕܡܝܬܗܘܢ. ܐܘܐ ܟܬܒܐ ܓܠܒܐ ܡܙܥܢܐ ܝܐ ܐܝܢܐ ܩܐ ܐܘ ܟܗܢܐ ܕܟܐܡܪ ܡܝܕܢܐ. ܟܐܡܪ ܝܐ ܚܛܝܐ ܒܟܝ، ܛܠܒ ܐܠ ܪ̈ܚܡܐ ܕܐܠܗܐ، ܒܠܒܐ ܫܚܝܩܐ ܡܥܕܒܐ، ܕܟܬܝܐ ܚܙܝܢܝܐ، ܕܟܬܝܐ ܚܫܝܫܐ ܟܡܝܪܐ، ܡܢܕܡ ܡܝ ܚܛܝܬܝܕܘܟ، ܡܢܚܬ ܕܡܥ̈ܐ، ܘܡܫܚ ܐܘ ܘܣܟ ܕܝ ܢܦܫܝܕܘܟ ܒܕܡܥܢܟ. ܐܝ ܡܥܡܘܕܝܬܐ ܕܡܥ̈ܐ ܬܪܘܝܐ ܠܘܟ ܒܘ ܟܬܒܐ. ܒܘ ܩܘܪܒܐ ܐܠܗܝܐ، ܓܠܒܐ ܐܝܢܐ ܩܕ ܗܘܢܝܢܐ ܘܒܠܝܢܐ ܟܙܝܐ ܢܪܟܐ ܬܡܐ. ܒܣ ܐܘ ܟܗܢܐ ܐܝܢܐ ܩܕ ܡܣܬܥܡܠ ܚܒܪ̈ܐ، ܒܚܒܪܢܟ ܟܒܥܐ ܠܢ ܩܕܝܫܘܬܐ، ܘܟܡܢܕܦ ܠܢ، ܘܟܡܚܣ ܠܢ ܥܠ ܬܝܒܘܬܐ. ܟܐܡܪ ܒܚܒܪ̈ܐ ܕܘ ܟܗܢܐ ܕܟܐܡܪ ܩܘܕܫܐ، ܝܥܢܝ ܦܓܪܐ ܘܕܡܐ ܕܡܫܝܚܐ ܠܐ ܩܕܝܫܐ ܕܡܝܬܗܘܢ، ܟܐܡܪ ܒܘ ܟܬܒܐ ܟܒܥܐ ܠܘܟ فرصة، ܚܝܠܐ ܕܡܚܝܣܬ ܒܚܛܝܬܐ ܕܣܡ ܠܘܟ. ܘܡܪ ܠܐܠܗܐ ܒܒܐ، ܡܪ ܠܗ ܡܪ ܝܐ ܪܒ ܚܛܝܢܐ، ܐܝ ܣܟܠܘܬܝܕܝ، ܐܝ ܚܛܝܬܝܕܝ، ܓܠܒܐ ܪܒܬܐ ܝܐ. ܠܐ ܕܡܙܕܩܝܢܐ ܕܡܩܕܫܝܢܐ ܪܘܚܝܢܐ ܕܝܢܐ ܝܐ ܪܒ، ܟܡܓܪܒܢܐ ܕܠܘܝܢܐ ܚܛܝܐ ܦܠܢ، دائما ܐܘ ܐܢܣܢ ܡܟܝܟܘܬܐ ܝܐ ܕܐܡܪ ܚܛܝܐ ܢܐ، ܡܚܝܠܐ ܢܐ، ضعيف ܢܐ، ܟܡܩܗܪܢܐ ܠܐܠܗܐ. ܟܐܡܪ ܡܐ ܪ̈ܚܡܐ ܓܠܒܐ ܕܟܬܠܗ ܐܠܗܐ، ܟܡܪܚܡ ܥܠܘܟ. ܚܘܪ ܒܝ ܚܢܝܝܕܘܟ، ܟܬܝܐ ܡܠܝܐ ܐܝ ܫܡܝܐ، ܘܐܝ ܐܪܥܐ ܡܠܝܬܐ ܪ̈ܚܡܐ ܘܚܢܢܐ ܡܢܘܟ. ܘܟܐܡܪ ܟܛܠܒ ܟܐܡܪ ܝܐ ܪܒ، ܗܬ ܡܣܡܚ ܠܝ ܡܐ ܚܛܝܬܐ ܕܣܡ ܠܝ. ܠܐ ܟܒܥܬ ܠܐ ܕܗܒܐ، ܠܐ ܣܐܡܐ، ܠܘ ܒܪܢܫܐ ܕܚܛܝ، ܠܐ ܡܝܕܢܐ ܟܒܥܬ ܡܢܗ. ܠܐ ܟܒܥܬ مال، ܠܐ ܟܒܥܬ ܙܘܙ̈ܐ ܡܢܗ. ܠܐ ܟܪܚܡܬ ܕܗܒܐ، ܐܠܐ ܟܪܚܡܬ ܐܘ ܒܟܝܐ ܕܐ ܚܛܝܐ. ܚܕܐ ܕܪܒܐ ܟܪܚܡܬ ܪܚܡ ܠܘܟ ܐܕ ܕܡܥ̈ܐ ܕܘܝܕ، ܒܘ ܘܟܬ ܕܝ ܚܛܝܬܝܕܢ، ܠܐ ܟܒܥܬ ܡܩܕܡܝܢܐ ܠܘܟ. ܠܐ ܟܒܥܬ ܫܘܚܕܐ ܒܛܝܠ. ܠܐ ܟܒܥܬ ܒܝܢܐ ܠܘܟ ܕܗܒܐ ܘܣܐܡܐ، ܟܐܦ̈ܐ ܝܩܝܪ̈ܬܐ، ܟܒܥܬ ܐ ܕܡܥ̈ܐ ܕܥܝܢ̈ܬܝܢܐ. ܒܡܝ̈ܐ ܐ ܚܛܝܘ̈ܬܝܢܢ ܠܐ ܟܢܛܦܝ، ܐܠܐ ܒܐ ܕܡܥ̈ܐ ܕܥܝܢ̈ܬܝܢܐ ܐܝ ܚܛܝܬܝܢܢ ܟܢܛܦܐ. ܗܘܟܐ ܩܕܝܫܐ ܡܪܝ ܝܥܩܘܒ ܕܣܪܘܓ، ܟܘܒܐ ܕܡܚܘܝܪܢ ܟܐܡܪ ܓܠܒܐ ܪܒܬܝܐ ܐܝ ܡܪܚܡܢܘܬܐ ܕܐܠܗܐ. ܐܝ ܡܪܚܡܢܘܬܐ ܟܛܠܒܐ ܒܟܝܐ ܡܢܝܢܐ. ܒܒܟܝܐ ܟܘܒܐ ܕܡܩܕܡܝܢܐ ܠܐܠܗܐ ܐܝ ܙܕܝܩܘܬܐ، ܐܝ ܩܕܝܫܘܬܐ، ܟܠܙܡ ܠܗ ܢܕܡܐ. ܟܐܡܪ ܕܠܘܟ ܕܡܥ̈ܐ، ܟܐܡܪ ܐܝ ܚܛܝܬܝܢܢ أبداً ܠܐ ܟܙܝܐ. ܟܐܡܪ ܐ ܕܡܥ̈ܐ ܩܘܪܒܢܐ ܢܐ، ܩܘܪܒܢܐ ܕܟܬܝܐ ܢܩܝܐ ܘܢܕܝܦܐ، ܘܐܝ ܡܪܚܡܢܘܬܐ ܕܐܠܗܐ ܟܡܦܪܣܐ ܢܩܝܐ ܩܡܘܬܝܢܐ. ܟܐܡܪ ܩܪܝ ܠܐ ܡܣܟܢ̈ܐ، ܒܐ ܕܡܥ̈ܬܐ ܐܘ ܡܪܝ ܠܘܟ ܟܡܦܠܚ. ܐܘ ܒܪܢܫܐ ܕܗܘܝ ܡܣܟܢܐ، ܥܬܝܪܐ، ܠܐ ܟܡܗܡܐ، ܐܠܐ ܐܠܗܐ ܒܚܠܬܐ ܠܒܝܢܐ ܟܘܒܐ. ܐܝ ܩܕܝܫܘܬܐ ܦܪܡܝܐ ܕܘ ܪܝܚܝܢܐ ܕܟܬܝܐ ܒܣܝܡܐ. ܒܝܕܘܬܐ ܕܐ ܒܝܫ̈ܐ، ܐ ܒܣܡܐ، ܐܘ ܪܝܚܢܐ ܒܣܝܡܐ ܠܐ ܟܣܠܩ ܠܫܡܥܝܐ. ܡܩܕ ܗܙܝܢܐ ܦܪܡܐ، ܡܩܕ ܣܡܝܢܐ ܒܣܡܐ، ܐܝܢܐ ܩܐ ܐܝܢܝ ܝܕܢ ܕܘܝܐ ܦܝܣܐ، ܐ ܨܠܘ̈ܬܝܕܢ أبداً ܠܐ ܟܣܠܩܝ ܠܫܡܥܝܐ. ܟܐܡܪ ܡܠܬܐ ܡܦܬܟܪܬܝܕܘܟ، ܘܡܦܬܟܪ ܒܝ ܚܛܝܬܝܕܘܟ، ܘܡܚܪ ܕܡܥ̈ܐ. ܟܐܡܪ ܐ ܕܡܥܢܝ، ܟܐܡܪ ܟܡܛܦܢ ܠܘ ܒܚܪ ܕܝ ܢܘܪܐ، ܡܘ ܝܡܐ ܕܝ ܢܘܪܐ. ܟܐܡܪ ܡܬܠܘܟ ܕܡܥ̈ܐ، ܘܡܛܦܝ ܐܝ ܢܘܪܐ ܕܟܬܝܐ ܦܪܝܣܬܐ ܚܕܝ ܚܛܝܬܐ ܕܟܡܦܪܣܐ، ܟܐܡܪ ܒܐ ܕܡܥ̈ܐ ܟܝܒܘܟ ܡܛܦܬ ܐܝ ܫܪܗܒܝܬܐ، ܐܝ ܢܘܪܐ ܕܝ ܚܛܝܬܐ. ܟܐܡܪ ܡܩܕ ܒܝܙܬ ܡܝ̈ܐ، ܐܝ ܢܘܪܬܐ ܠܐ ܟܛܦܝܐ. ܒܣ ܐܝ ܢܘܪܬܐ ܒܐ ܕܡܥ̈ܐ ܕܥܝܢ̈ܬܐ ܟܛܦܝܐ. ܟܐܡܪ ܕܪܚܠ ܐܝܢܐ ܩܐ ܐܝ ܢܕܡܐ ܕܥܘܒܪܐ ܠܒܘܟ، ܟܐܡܪ ܐܝ ܢܕܡܬܐ ܚܕܘ ܕܟܢܐ. ܒܘ ܦܪܡܐ ܚܕܐ ܕܪܒܐ ܕܟܢܐ ܟܣܠܩ ܠܫܡܥܝܐ، ܐܝ ܢܕܡܐ ܟܣܠܩܐ ܠܫܡܥܝܐ، ܐܠܗܐ ܟܡܩܒܠܐ، ܐܠܗܐ ܟܫܡܥܠܗ. ܐܘ ܕܟܢܢܐ ܟܡܩܬ ܐܘ ܠܒܐ ܕܘ ܒܪܢܫܐ، ܟܛܪܐ ܕܡܩܕܡ ܠܐܠܗܐ. ܟܡܩܗܪ ܩܝ ܣܡ ܠܗ ܚܛܝܬܐ. ܟܡܩܗܪ ܩܝ ܕܡܩܒܠ ܠܗ ܐܠܗܐ. ܐܘ إنسان ܕܟܡܢܕܡ، ܐܠܗܐ ܡܢ ܦܘܕܐ، ܡܢ ܚܛܝܬܐ ܕܣܝܡ، ܟܡܩܒܠܐ ܡܢܗ. ܒܘ ܚܫܢܐ ܟܠܙܡ ܕܡܚܣ ܟܠ ܒܪܢܫܐ، ܐܝܢܐ ܩܕ ܣܝܡ ܚܛܝܬܐ. ܗܪܟܐ ܩܕܝܫܐ ܡܪܝ ܝܥܩܘܒ ܟܘܒܥ ܕܐܡܪ ܠܢ، ܡܩܕ ܒܙܢܐ ܠܝ ܥܕܬܐ، ܡܩܕ ܕܡܩܕܡܝܢܐ ܠܘ ܦܓܪܐ ܘܕܡܝܕܐ، ܕܡܝܢܐ ܡܫܝܚܝܐ ܝܢܐ، ܒܣ ܠܐ ܒܘ ܥܒܕܐ، ܠܐ ܒܣ ܒܘ ܫܡܐ، ܐܠܐ ܒܘ ܥܡܠܐ ܟܕ ܟܐܡܪ ܦܘܠܘܣ ܫܠܝܚܐ، ܗܝܡܢܘܬܐ ܕܠܐ ܥܡܠܐ، ܥܡܠܐ ܕܠܐ ܗܝܡܢܘܬܐ. ܐ ܬܪܝ ܟܡܟܡܠܝ ܚܕܕܐ. ܐܝܢܐ ܩܕ ܡܚܣܝܢܐ ܒܘ ܦܘܕܝܕܢ، ܒܝ ܚܛܝܬܝܕܢ، ܒܘ ܓܠܛܝܕܢ، ܕܡܩܗܪ ܠܢ ܐܠܗܐ ܘܕܥܪܝܢܐ ܒܠܒܐ ܝܩܝܕܐ، ܒܠܒܐ ܡܢܕܡܢܐ، ܒܠܒܐ ܕܟܒܝܙ ܕܡܥ̈ܐ، ܒܠܒܐ ܕܟܐܡܪ ܠܐܠܗܐ ܝܐ ܪܒ ܠܐ ܡܩܗܪܬ ܡܢܝ، ܠܐ ܩܛܥܬ ܠܝ ܒܝ ܡܠܟܘܬܝܕܘܟ ܫܡܝܢܝܬܐ، ܗܝܪ ܟܬܝܐ ܠܐ ܣܗܕ̈ܐ ܘܠܐ ܩܕܝܫ̈ܐ، ܠܐ ܟܝܢ̈ܐ ܘܠܐ ܡܘܕܝܢ̈ܐ، ܠܐ ܒܢܝ̈ܢܫܐ ܠܐ إنسانات ܕܡܪܕܠ ܠܗ ܐܠܗܐ ܥܠ ܐܝ ܐܪܥܬܐ. ܡܘܩܐ ܝܐ ܡܗܝܡܢ̈ܐ ܒܘ ܗܪܓܐ ܕܐܕܝܘܡܐ، ܥܠ ܐܝ ܢܨܝܒܘܬܐ ܕܐܪܙܐ ܩܕܝܫܐ، ܥܠ ܐܘ ܦܓܪܐ ܘܕܡܐ ܕܡܫܝܚܐ، ܕܓܠܒܐ ܕܟܡܫܝܠܝ ܐܝܡܐ ܟܝܒܢ ܡܝܕܝܢܢ ܠܗ. ܐܘ ܒܪܢܫܐ ܕܗܘܐ ܡܛܝܒܐ، ܕܗܘܐ ܚܕܝܪܐ، ܕܐܝܡܐ ܟܝܒܗ ܡܕܐ. ܒܣ ܐܘ ܒܪܢܫܐ ܕܠܐ ܗܘܐ ܐܠܗܐ ܒܠܒܗ، ܕܠܐ ܗܘܐ ܬܝܒܘܬܐ، ܕܠܐ ܗܘܐ ܢܕܡܐ، ܕܠܐ ܛܠܒ ܫܦܩܢܐ ܠܐ ܚܛܝܘܬܝܕܗ، ܡܩܕ ܡܘܝܬ ܣܬܢܐ، ܟܡܘܙܕ ܚܛܝܬܐ ܥܠ ܚܛܝܬܐ، ܠܐ ܟܡܝܬܫܩ، ܐܠܐ ܟܕ ܡܪܝ ܐܦܪܝܡ ܟܐܡܪ، ܐ ܪܙܪܝ ܐܘ ܦܓܪܐ ܘܕܡܐ ܟܗܘܐ ܢܘܪܐ ܠܐ ܗܕܡܝܕܗ. ܛܠܒܝܢܐ ܡܢ ܐܠܗܐ، ܕܝܪܢܝܐ ܕܦܝܘܡܐ ܬܢܝܐ ܚܪܝܐ ܕܘ ܨܘܡܐ، ܕܓܘܥܒܪܝܢܐ ܐܝ ܫܒܬܝܕܘܬܐ ܠܐ ܚܫܐ ܕܘ ܡܪܝܕܢ ܝܫܘܥ ܡܫܝܚܐ، ܕܡܫܥܝܢܐ ܪܘܚܝܢܐ ܒܝܘܡܢ̈ܐ ܐܚܪ̈ܝܐ. ܘܕܠܘ ܫܘܝܢܐ ܠܐܟܐ ܒܪܢܐ ܕܟܐܡܪ ܩܕܝܫܐ ܡܪܝ ܝܥܩܘܒ، ܐܫܬܐ ܡܠܝܠܗ ܪܗܬܐ ܕܨܘܡܢ ܘܐܚܢܢ ܫܦܠ̈ܐ. ܟܘܡܬܝ ܡܘ ܪܗܬܐ ܕܘ ܨܘܡܐ؟ ܕܘ ܨܘܡܐ ܝܠܢ ܐܚܢܢ ܢܦܝܠ̈ܐ. ܠܐ، ܠܐ ܗܘܝܠܢ ܢܦܝܠ̈ܐ. ܡܚܣܝܢܐ ܕܡܕܠܢ ܚܝܠܐ ܡܘ ܨܘܡܢܐ. ܕܡܕܠܢ ܚܝܠܐ ܡܝ ܨܠܘܬܝܕܢ. ܕܡܫܩܠܢ ܚܛܝܘܬܝܕܢ ܘܓܪܒܠܢ ܕܡܕܥܢܐ ܐܠܗܐ. ܛܠܒܠܢ ܡܢ ܡܪܢ ܝܫܘܥ ܡܫܝܚܐ ܕܡܩܒܠ ܨܘܡܬܟܘ، ܐܝ ܨܠܘܬܬܟܘ، ܐܝ ܡܪܚܡܢܘܬܬܟܘ، ܘܐܟ ܚܝܠܬܬܟܘ، ܐܠܗܐ ܕܐܝܡܐ ܒܥܝܢܐ ܕܪ̈ܚܡܐ ܚܝܪ ܐܥܠܝܟܘ، ܗܠ ܬܪܓܡܢ ܐܚܪܬܐ، ܪܡܫܐ ܒܪܝܟܐ، ܘܐܠܗܐ ܡܒܪܟ ܒܚܝ̈ܐ ܕܟܠܝܟܘ.